ད་དང་པོ་ཚར་ཁན་ནི་ཉི་མ་གསུམ་ཞིག་ནེ་དགེ་བཤེས་གླང་རི་ཐང་པ་རྡོ་རྗེ་སེང་གེས་མཛད་པའི་བློ་སྦྱོང་ཚིག་བརྒྱད་མ་ཉམས་ལེན་མཛད་དེ་ཡོད་ཁན། དེ་བོའི་ཐོག་སློབ་སྦྱོང་མཛད་དེ་ཡོད་ཁན་ཚང་མ་ལ་ཡ་ཇུ་ལེ་ནང་བཀྲ་ཤིས་བདེ་ལེགས་ཞུ་ཡིན། ད་དེ་རིང་ང་དང་ཉི་མ་བཞི་པའི་ཞག་པོ་ཤོ་ལོ་ཀ་ད་བློ་སྦྱོང་ཚིག་བརྒྱད་མ་ཞུ་ཡིན་ན་ཤོ་ལོ་ཀ་100་ཡོད་དེ་ནོག། དེ་ནང་ནེ་ད་དེ་རིང་ང་དང་ཤོ་ལོ་ཀ་བཞི་པ་བོའི་ཐོག་དེ་ནེ་ང་དང་ད་སློབ་སྦྱོང་ཅོ་ཅེས་ཨིན་ནོག། ད་དེ་བོ་ཉི་མ་ཉི་མའི་དེ་ནེ་ཤོ་ལོ་ཀ་རེ་རེ་མ་ནེ་མེད་དེ་ནོག། དོན་དག་རེ་རེ་མ་ནེ་མེད་དེ་ནོག། དེ་ནེ་ང་དང་སྤེ་ར་ཞིག་ཨིན་ན་ཨིན་ན་སྤེ་ར་གཅིག་ཙོགས་ཤིག་མ་ནེ་མེད་དེ་ནོག། ད་དཔེར་ན་ང་དང་ཉི་མ་དང་པོའི་ཞག་པོ་ཨིན་ན་སེམས་ཅན་ཐམས་ཅད་དེ་ནེ་ཡིད་བཞིན་གྱི་ནོར་བུའི་སང་ཁག་ཅན་རྩ་ཅན་རིན་ཅན་རྩི་ཅེས་པོ་ཨིན་ནོག། ད་དེ་དཔེ་ནང་རྒྱུ་མཚན་མང་པོ་ཞིག་ནི་བཤད་དེ་ནི་རུང་ཆུང་ཆུང་ཞིག་བཤད་དེ་ཡོད། ཤོད་པ་སང་ད་དེ་བོ་དཔེ་ཉི་མ་ཉི་མའི་ནང་ཐུགས་བསམ་སལ་དགོས་ཤེས། སེམས་དེ་ནི་སེམས་ཅན་གཞན་མ་སུ་ཞིག་ཨིན་ནའང་ད་རང་ར་ཕན་ཐོགས་ཁན་ནི་ནང་མི་ཨིན་འགྲོ་གཉེན་ཨིན་འགྲོ་མཛའ་བོ་མཛའ་མོ་ཨིན་འགྲོ་ཡ་ཏོ་ཨི་ཟུག་ཨིན་འགྲོ་ངོ་ཤེས་ཨིན་འགྲོ། ད་སུ་ཞིག་ཨིན་ནའང་རང་ར་ཕན་ཐོགས་ཁན་གཅིག་པོ་མ་ན་ལ། རང་ར་ཡང་སྔན་མ་གནོད་སྐྱལ་མྱོང་ཁན་ཨིན་འགྲོ། སྟིང་མ་ཡང་གནོད་ཅིག་སྐྱལ་ཨིན་ན་བསམ་བསམ། ད་དཔེར་ན་དེ་ཟུག་གི་ཉེན་ཁ་ཡོད་ཁན་ཅིག་ཡང་ཨིན་འགྲོ། ཡང་དེ་ཟུག་མ་ན་ལ་རང་ད་དགྲ་གཉེན་གཉིས་ཀ་མ་ན་བར་མ་ཅིག་ད་སུ་ཡང་དཔེ་སེམས་ཅན་རང་རང་འབྲེལ་བ་མ་ནེ་མེད་ཁན་རང་ནམ་རྒྱུན་ནེ་ཤེས་སང་མ་ཤེས་ཁན་ཤེས་ཁན་མ་ཤེས་ཁན་ག་ཟུག་ཞིག་ཨིན་ན་ཡང་དེ་ཟུག་སུ་སེམས་ཅན་སུ་ཞིག་ཨིན་ན་ཡང་དེ་ཚང་མ་དཔེ་རིན་ཅན་ཨིན་བསམ་པའི་བསམ་པ་ཞིག་དེ་སེམས་ཅན་ཚང་མས་ང་དང་ཕན་ཐོགས། ང་དང་དེ་རིང་བདེ་པོ་སྐྱིད་པོ་ཡོད་ཅེས་པོ་སེམས་ཅན་གཞན་མའི་བཀའ་དྲིན་ལ་བྱས་ཏེ་ཨིན། གཞན་མའི་བཀའ་དྲིན་མེད་ན། དེ་དེ་རིང་རང་ཅང་ཡོང་ཅེས་མེད། སྐྱེ་བ་སྔན་མ་ནེ་སྔན་མ་ང་དང་དགེ་བ་བཟང་པོ་ཞིག་དགེ་བ་རྩ་ཆེན་མོ་ཞིག་དགེ་བ་ཤུགས་ཆེན་མོ་ཞིག་ཅོས་པ་སང་། དེ་ནེ་མེད་ན་ང་དང་མི་ལུས་རིན་པོ་ཆེ་ཞིག་ད་ཨི་སྐྱེ་བའི་ཀ་ཐོབ་དེ་ཐོབ་ཅེས་ལ་ཡ། ཚུལ་ཁྲིམས་རྣམ་པར་དག་པ་ཞིག་སྔན་མ་སྲུང་དགོས་ས་ཀྱག། མི་དགེ་བཅུ་སྤོང་གི་ཚུལ་ཁྲིམས་ཞིག་ག་ཨེ་ཟུག་ཞིག་ཉམས་ལེན་ཞིག་མ་མཛད་ན་དེ་ནེ་མི་ལུས་རིན་པོ་ཆེ་ཐོབ་ཅེས་པོ་ཧ་ལས་པའི་དཀགས་པོ་ཨིན་ནོག། དེ་མི་ལུས་རིན་པོ་ཆེ་ཐོབ་པ་ལ་ཚུལ་ཁྲིམས་སྲུང་ཅེས་པོའང་དེ་ནེ་གཞན་ཞིག་ག་བརྟེན་ཏེ་སྲུང་ཀྱག། དེ་ནེ་ཅིག་རྒྱུ་རྐྱེན་མ་ནེ་མེད་ད་ལ་དེ་ཙོགས་སེ་ང་དང་ཚུལ་ཁྲིམས་སྲུང་དགོས་ཤེས་པོ་དང་། ག་ཟུག་གནས་སྐབས་ཅིག་ནང་ད་རྒྱུ་རྐྱེན་མ་ནེ་མང་པོ་ཞིག་རང་ཡང་སྐྱེ་བ་སྔན་མ་ནེ་སྔན་མའི་ལས་ཏན་ཏན་ཨིན་ནའང་ཨིན་འགྲོ་མཉམ་པོ་མཉམ་པོ་དེ་འཕྲལ་དུ་ཁ་ཐུག་ཁ་གྲངས་ཁ་གྲངས་ཁ་གྲངས་དེ་མི་མང་པོ་ཞིག་གི་རྐྱེན་ནང་རོགས་རམ་ནང་ཡ་ཏོ་ཅོས་པ་སང་། དེ་ཟུག་ཅིག་ཡོངས་ཏེ་ནོག། དཔེར་ན་གྲྭ་པ་དགེ་སློང་ཞིག་ཨིན་ན་གྲྭ་པ་དགེ་སློང་པའི་ཉམས་ལེན་ཅོ་ལ་ད་དཔེ་མི་ཚེ་གང་པོ་དཔེ་ཉམས་ལེན་རྣལ་མ་ཞིག་ཅོས་ཏེ་ཡོད་ན་དེ་མི་ཚེ་གང་པོ་སྦྱིན་བདག་ཅིག་ག་བརྟེན་ཏེ་ཡོད་དེ་ནོག། ཅིག་སྦྱིན་བདག་ཅིག་ག་མ་བརྟེན་ན་དེ་ནེ་གྲྭ་པ་དགེ་སློང་ཞིག་ག་རུ་ཞིང་བཏབ་པ་ཆེན། གྲྭ་པ་དགེ་སློང་ཞིག་ག་རུ་གོན་ལག་བཙེམ་མ་ཆེན། གྲྭ་པ་དགེ་སློང་ཞིག་ག་རུ་ཨི་ཟུག་ཅོ་བ་ཆེན། ཅོས་པ་སང་སྣམ་བུ་ཞིག་བསྣམས་ཏེ་ཡོད་ནའང་དེ་སྣམ་བུ་སེམས་ཅན་གཞན་ཞིག་ག་ནེ་ཡོང་ཁན་ཨིན་ནོག། སེམས་ཅན་གཞན་ཞིག་གི་ཅིག་གི་ཟས་ཟོས་པའི་འབྲས་བུ་ཞིག་ཨིན་འགྲོ། དེ་ནེ་དེ་བོ་མི་མང་པོ་ཞིག་གི་ལས་ཅིག་དཀའ་ངལ་བར་དོ་བསྣམས་ཏེ་ད་དེ་བལ་དྲག་ཁན་གུན་ནི་བལ་དྲག་སེ་ཁྱོངས། དེ་ནེ་བལ་དེ་ནེ་འཇམ་པོ་ཅོ་དགོས་ཤེས་སུ་དང་ཀ་ཟུག་ཅོ་དགོས་ཤེས་ན་ཅོས། དེ་ནེ་བལ་ཁལ་ཁན་ནི་ཨ་པི་ལ་མ་ལེ་སུ་ཞིག་གི་ནང་བལ་ཁལ། དེ་ནེ་དེ་བོ་ཡང་ཐག་ཐག་ཁན་ཞིག་གི་ཐག་ཐགས། དེ་ནེ་དེ་བོ་ཚོན་ཅིག་དམར་པོ་ཞིག་བཏང་ནང་ཀ་ཟུག་ཅོ་ནང་གཏོང་དེ་བལ་ཁན་དམར་པོ་རང་བཞིན་ནི་ཡོད་མེད་པ་སང་། དེ་ནེ་དེ་བོ་ཚོན་དམར་པོ་བཏང་། དེ་ནེ་ཚོན་བཏང་ཟ་ནེ་ད་ཆོག་དཀའ་ལས་མ་ནེ་མང་པོ་ཞིག་བསྣམས་ཏེ་ཚོན་དམར་པོ་ཞིག་བཏང་། དེ་ནེ་བཙེམ་ཁན་ཞིག་གི་བཙེམས། དེ་ནེ་དེ་ཟུག་གི་མ་ནེ་མི་མང་པོ་ཞིག་སེམས་ཅན་མང་པོ་ཞིག་དང་མི་མང་པོ་ཞིག་གི་ཅིག་དཀའ་ངལ་བར་དོ་ཞིག་བསྣམས་ཏེ་མ་ནེ་དེ་ནེ་སྣམ་བུ་རང་དཀགས་པོ་འདུག་ག་ལེ། ཤོད་པ་སང་དོན་ཅེས་པོའང་མི་གཞན་མ་ཞིག་གི་ཅིག་སྦྱིན་བདག་མཛད་དེ་དེ་ཟུག་ཞིག་མི་ཚེ་ཞིག་སྐྱལ་དགོས་སང་དགོས་ས་ཀྱག་ལེ། སྐྱལ་ལང་སྐྱལ་ཏེ་ནོག། ཅིག་གྲྭ་པ་གྲྭ་རྐྱང་ཞིག་གི་གྲྭ་པ་ཞིག་གི་མི་ཚེ་སྦྱིན་བདག་ག་ཏན་ཏན་བསྟན་ཏེ་ནོག། བསྟན་ཏེ་ནོག། དེ་ནེ་ད་གྲྭ་པའི་ཕྱོགས་ནེ་ཨང་བ་མི་སྐྱ་ད་སྦྱིན་བདག་པོ་ཨེ་ནེ་ཆོས་སི་བྱིན་རླབས་ཨིན་འགྲོ། སེམས་པོ་འདུག་ག་ལེ། སོང་སང་འོ་དེ་ཟུག་ད་བརྟེན་ཏེ་གྲུབ་སྟེ་ཡོད་དེ་ནོག། ད་སྤྱི་ཚོགས་དེ་ཟུག་བདེ་མོ་ཞིག་སྤྱི་ཚོགས་སྐྱིད་པོ་ཞིག་ནང་ཞི་བདེ་ཞིག་སྒྲུབ་ཅེས་པོ་ཁྱིམ་པའི་ཕྱོགས་ནེ་ཨིན་བ་ད་དགེ་འདུན་པོ་ཡོན་རིགས་ཏེ་འཚོ་བའི་མཐུན་རྐྱེན་རིགས་ཏེ། ཡང་དཔེར་ཕྱིའི་མཐུན་རྐྱེན་རིག་ཅེས་ཨིན་ནོག། དེ་ནེ་དགེ་འདུན་ནི་ཨ་ངོ་ཆོག་ག་ཁྱིམ་པ་བོ་ནང་སེམས་མི་བདེ་སྐྱིད་དེ་མཐུན་རྐྱེན་རིག་ཅེས་ཨིན་ནོག། ད་བཀའ་སློབ་སལ་ཏེ་ཨིན་ནའང་འདྲ། ཆོས་སལ་ཏེ་ཨིན་ནའང་འདྲ། ཆོས་མཛད་དེ་ཨིན་ནའང་འདྲ། དེ་ཀ་ཟུག་ཞིག་གི་མཐུན་རྐྱེན་རིག་ན་ཡང་དེ་ཟུག་ཞིག་གི་རིགས་སོ། ད་དེ་ཟུག་ཞིག་ག་དཔེ་ཁོ་རང་ཕྱོགས་གཉིས་ཀ་ཏན་ཏན་ཕན་ཏེ་ནོག། ཡོད་པ་སང་དོན་དག་པོ་ཅི་ཞུས་ཏེ་ཞུ་ན། ང་དང་སྐྱེ་བ་སྔན་མ་ནེ་སྔན་མ་ད་གྲྭ་པ་ཞིག་གི་ཚུལ་ལ་ཚུལ་ཁྲིམས་སྲུང་སྟེ་ཡོད་ནའང་འདྲ། ཡང་ན་མི་སྐྱ་ཞིག་གི་ཚུལ་ལ་ཡིན་ནའི་མི་དགེ་བཅུ་སྤོང་གི་ཚུལ་ཁྲིམས་ཤིག་ཀ་ཟུག་ཅིག་སྲུང་སྟེ་ཡོད་ནའང་དེ་ནེ་གཞན་མ་ནེ་མང་པོ་ཞིག་ག་མ་བསྟེན་ན་དེ་ནེ་རང་རྐྱ་བ་གཞན་སུའང་མ་བསྟེན་ན་དེ་ཟུག་ཆོས་ཉམས་ལེན་ཅོ་ཅེས་སི་མ་ནེ་དེ་ཟུག་ཞིག་མ་ནེ་ཡོང་ཅེས་མ་ནེ་མེད་དེ་ནོག་ཐག་ཆད་དེ། ཤོད་པ་སང་རང་རང་ཅིག་ཨིན་ན་སྐྱེ་བའི་ཀ་ཨིན་ནའང་འདྲ། ཅིག་མི་ལུས་རིན་ཅན་ཅིག་ཐོབ་ཅེས་པོ་གཞན་ལ་ཅིག་མ་བསྟེན་ན་མ་ནེ་མ་ཡོང་ནོག། ཅི་ཟེར་ན་མི་ལུས་རིན་པོ་ཆེ་ཐོབ་པ་ལ་དག་ས་ཞུ་བ་ཚོགས་ལ་ཡ་ཚུལ་ཁྲིམས་ཅིག་སྲུང་བ་དགོས། ཚུལ་ཁྲིམས་སྲུང་བ་ལ་གཞན་མང་པོ་ཞིག་ག་བསྟེན་དགོས། ད་དེ་ཚོགས་སྐྱེ་བ་སྔན་མ་ནེ་སྔན་མ་མང་པོ་དེ་ནེ་ང་དང་དགེ་བའི་ལམ་ལུས་ཤེས། བདེ་བ་སྐྱིད་པོ་དེ་རིང་ཚག་པ་སྐལ་བ་ཐོག་མ་མེད་པ་ནེ་དེ་རིང་ཚག་པ་བདེ་བ་ནང་སྐྱིད་པོ་ཙམ་ཞིག་ཡོང་སྲིད་ཡོད་ན་ཡང་གཞན་ནི་བཀའ་དྲིན་ཅིག་ག་མ་ནེ་རང་རང་དེ་ཟུག་ཞིག་མ་ནེ་ཡོང་ཅེས་ཞིག་མ་ནེ་མེད་དོ། དེ་ན་ནའང་སངས་རྒྱས་བྱང་ཆུབ་སེམས་དཔའ་གུན་ནི་བཀའ་དྲིན་བྱིན་རླབས། འཕགས་པའི་དགེ་འདུན་དགེ་བའི་བཤེས་གཉེན་གུན་ནི་བཀའ་དྲིན་ནང་བྱིན་རླབས་པའི་བཞག་སྟེ་དེ་ནེ་དཔེ་ཉི་མ་གཅིག་སེམས་རྒྱལ་ལ་ཞིག་གྱུར་ནའང་ཉི་མ་གཅིག་ཐུགས་བསམ་རྒྱལ་ལ་ཞིག་སལ་ཏེ་ཡོད་ནའང་དེ་ནེ་དེ་བའི་འབྲས་བུ་དགེ་བ་མ་ནེ་དཔག་ཏུ་མེད་པ་ཡོང་ཅེས་ཟེར་ནོག། ཤོད་པ་སང་ དཔེ་བཀའ་དྲིན་ཆེན་པོ་ཡིན་ཀྱག། ད་དེ་ཟུག་གི་དེ་ནི་ང་ཏང་སེམས་ཅན་ཐམས་ཅད་དེ་ནི་ཡིད་བཞིན་ནོར་བུའི་སྐྱེ་བ་སྐྱེ་བ་གཅིག་ག་མ་ནི་ཕན་ཅེས་མི་རུག་ཞུས་པ་སང་སེམས་ཅན་ཚང་མ་ང་ཏང་དགེ་རྒན་བཅོ་མྱོང་ཀྱག། ང་ཏང་ཆོས་ལབ་མྱོང་ཀྱག། ང་ཏང་ཆོས་བཅོ་ལ་ཡ་འཚོ་བའི་མཐུན་རྐྱེན་རིག་མྱོང་ཀྱག། ང་ཏང་ཆོས་བཅོ་ལ་ཡ་མཐུན་རྐྱེན་རིག་མྱོང་ཀྱག། ང་ཏང་ཅིག་ང་ཏང་དགེ་བ་དགེ་སྦྱོར་ཀ་ཟུག་ཅིག་བཅོ་ན་མཉམ་པོ་རང་རང་ཕ་གྱུར་མ་གྱུར་ར་ཙོགས་ལ་སེམས་ཅན་ཚང་མ་རང་རང་དགེ་བའི་བཤེས་གཉེན་ནང་གྱུར་མྱོང་ཀྱག་ལ། ཆོས་ལབ་མཁན་ནི་དགེ་བའི་བཤེས་གཉེན་ནང་གྱུར་མྱོང་ཀྱག་ལ། ལམ་བཟང་པོ་སྟན་མཁན་ནང་གྱུར་མྱོང་ཀྱག་ལ། རང་རང་དགེ་བ་བཅོ་ས་ནི་མཐུན་རྐྱེན་སྒྲུབ་མཁན་ནང་གྱུར་མྱོང་ཀྱག་ཞུས་པ་སང་མེད་དེ་སེམས་ཅན་ཐམས་ཅད་ཡིད་བཞིན་གྱི་ནོར་བུ་སང་ལྷག་པ་ལྟ་ཅེས་པོ་དེ་བོ་དཔེ་ཉི་མ་ཉི་མའི་ནང་ཉི་མ་ཉི་མའི་ཉམས་ལེན་ནང་ཡོང་དགོས་ཤེས་པོ་ཁག་ཅན་ཡིན་ནོག་ལ། དེ་བོ་ང་ཏང་ཉི་མ་དང་པོའི་ཞག་སོང་ཟེར་ནོག། ཉི་མ་གཉིས་པའི་ཞག་ག་དེ་ནི་རང་ཉིད་གཞན་ལ་ཡང་དམན་པར་ལྟ་བ་དང་གཞན་རང་ལ་ཡང་མཆོག་ཏུ་ལྟ་བ། མཆོག་ཏུ་ལྟ་ཅེས་པོ་གཞན་ལ་ཡོན་ཏན་ཡང་ཡང་བསམ་ཅེས་དང་རང་རང་ཡང་སྐྱོན་ཡང་ཡང་བསམ་སྟེ་རང་རང་དམན་པར་ལྟ་བ། དེ་ནས་གསུམ་པ་བོ་ཉི་མ་གསུམ་པའི་ཞག་ཡང་ན་ང་ཏང་མདང་ག་ཟུག་ཤོད་དུ་ནོག་ཞུ་ན་དེ་ནས་ང་ཏང་ཉོན་མོངས་ག་ཟུག་ཅིག་སྐྱེ་ན་མཉམ་པོ་དེ་ནས་སྐྱེས་མ་ཐག་ཏུ་ཡ་ཅིག་ཉོན་མོངས་གཉེན་པོ་བསྒོམས་ཏེ་ཁ་ཏང་ཁ་ཏང་ཉོན་མོངས་པོ་མེད་མཁན་བཅོ་ཅེས་པོ་ང་ཏང་མདང་གསུམ་པ་ཚག་པ་སོང་སྟེ་ནོག། དེ་རིང་ང་ཏང་ཉི་མ་བཞི་པའི་ཞག་པོ། མི་ངན་པ་རྣམས་དེ་ནི་རིན་ཆེན་གྱི་གཏེར་ནང་བཞིན་ཡ་ནི་གཅེས་འཛིན་བྱེད་དགོས་པར་བསྟན་པ་ཞུ་ཟེར་འདུག་ལེ། མི་ངན་པ་ཟེར་ན་ད་སྤྱོད་པ་ངན་པ་ཡིན་ནའང་འདྲ། ཡང་ན་སེམས་པ་ངན་པ་ཡིན་ནའང་འདྲ། ཡང་ན་ག་ད་ག་ཟུག་ཞིག་ཡིན་ན་ཡང་དཔེ་ངན་པའི་བྱ་བ་འདུག་ག་ལེ། འོ་ད་སྡིག་པ་མི་དགེ་བའི་བྱ་བའི་ཕྱོགས་ལ་འཇུག་མཁན། ལུས་ངག་ཡིད་གསུམ་ག་ཟུག་ཞིག་ཡིན་ན་ཡང་ཅིག་གཞན་ལ་ཡང་གནོད་པ་སྐྱེལ་མཁན། འོ་ད་དེ་ཟུག་ཞིག་དེ་ཟུག་ཞིག་མཐོང་བ་ན་མཉམ་པོ་ཡང་ན་མི་ཁོ་རང་ཅིག་གི་གནས་ལུགས་ངན་པའི་ནང་ཡོད་མཁན་འདུག་ག་ལེ། དཔེ་སྡིག་པ་ཤུགས་ཆེན་མོ་བཅོ་མཁན་ནང་སྡུག་བསྔལ་ཤུགས་ཆེན་མོ་མནར་ཏེ་ཡོད་མཁན་དེ་ཟུག་མི་ཀུན་ཅིག་ང་ཏང་མི་ཚེ་ནང་ཐུག་པ་ན་མཉམ་པོ་ང་ཏང་དེ་ཟུག་མི་རིགས་ནང་མཉམ་པོ་ཅིག་མཇལ་ལ་ན་མཉམ་པོ་དེ་ནས་བདེན་པ་ཁོ་རང་དེ་ཟུག་གོ་སྐབས་པོ་ཡང་ན་དེ་ཙོགས་སེ་མི་ཀུན་པེ་རང་རང་པེ་དགེ་བ་བཅོ་ཅེས་སི་གོ་སྐབས་འདུག་ག་ལེ། རིན་པོ་ཆེའི་གཏེར་ནང་བཞིན། ད་དཔེར་ན་མི་ཉལ་བ་ཅན་ཅང་མེད་མཁན་ཅིག་ག་དེ་ནས་རིན་པོ་ཆེའི་གཏེར་ཅིག་ཐོབ་ན་དེ་ནས་ཁོའི་སྡུག་བསྔལ་མེད་མཁན་བཅོ་ན་ཁོའི་སྡུག་བསྔལ་པོ་སེལ་ལ་ནོག། ཁོའི་དཀའ་ངལ་པོ་སེལ་ལ་ནོག་མི་ཚེ་ནང་། དེ་ཙོགས་ལ་ཡ་ཨེ་ནས་ང་ཏང་ཁོ་འོ་དེ་ཟུག་མི་དབུལ་ཕོངས་ཅིག་ང་ཏང་རྒྱུ་ནོར་དཔལ་འབྱོར་ཡང་ན་ཟས་ཅི་ཕོངས་ཏེ་ཡོད་ན་ཡང་ད་དེ་ཟུག་མེད་ད་ལ་མི་པེ་ཉལ་བ་ཅན་ཅིག་ག་རིན་པོ་ཆེ་རིགས་མ་ནི་མང་པོ་ཞིག་ཐོབ་ན་ཁོའི་ཙམ་ཞིག་བདེ་བ་དྲག་པོ་ནང་རྩ་ཅན་ཚོར་ཅེས་རིན་ཅན་ཚོར་ཅེས་ཁོའི་ཉ་ར་རྒྱལ་ལ་བཅོ་ཙོགས་ལ་ཡ་ཡང་ན་དེ་བཀའ་དྲིན་ཚོར་ར་ཙོགས་ལ་ཡ་དེ་ནས་ང་ཏང་མི་ངན་པ་དེ་ཟུག་ང་ཏི་མི་ཚེ་ནང་ཐུག་པ་ན་མཉམ་པོ་དེ་ནས་ཁོ་ནས་པེ་ཁོ་བཀའ་དྲིན་ཚོར་དགོས་ས་ནོག། ཁོ་རིན་ཅན་ཚོར་དགོས་ས་ནོག། དེ་ནས་ང་ཏང་ཁོང་ང་ཏང་ཉམས་ལེན་བཅོ་ཅེས་སི་གོ་སྐབས་ཡིན་མཁན་པོ་ང་ཏང་ཧ་གོ་སེ་འདུག་ག་ལེ། ཁོང་ད་དེ་ཟུག་ཐུག་པ་ན་མཉམ་པོ་དེ་ནས་ང་ཏང་ཉམས་ལེན་བཅོ་ཅེས་སི་གོ་སྐབས་བཟང་པོ་ཞིག་ཐོབ་མཁན་པོ་ཧ་གོ་སེ། དེ་ནས་དེ་ཀུན་ང་ཏང་གཅེས་པར་འཛིན་པ་ཞུ་ན་མཉམ་པོ་དེ་ཀུན་རིན་ཅན། འོ་དེ་ཟུག་རྩི་དགོས་ཤེས་པོ་ད་དེ་རིང་གི་ཤོ་ལོ་ཀ་གཅིག་པས་སྟན་མཛད་དེ་ནོག། དེ་ནས་ཤོ་ལོ་ཀ་ཁོ་རང་པོ་ཅི་ཞུ་རུག་ཞུ་ན་རང་བཞིན་ངན་པའི་སེམས་ཅན་རྣམས། སྡིག་སྡུག་དྲག་པོས་ནོན་མཐོང་ཚེ། ཨེ་ནས་རིན་ཆེན་གཏེར་དང་འཕྲད་པ་བཞིན། ཨེ་ནས་རྙེད་པར་དཀའ་བ་གཅེས་འཛིན་ཤོག་ཞུ་ཅིག་ད་ང་ཏང་དགེ་བཤེས་གླང་ཐང་པས་མཛད་པའི་གཞུང་པའི་ནང་ཨེ་ནས་རྙེད་པར་དཀའ་བའི་གཅེས་འཛིན་རློབས་ཞུ་ནི་ཡོད་ཀྱག་ཞུ་རུག། ད་དེ་ང་ཏང་སྨོན་ལམ་མི་ཚུལ་ལ་ཡ་རྙེད་པར་དཀའ་བའི་གཅེས་འཛིན་ཤོག་ཞུ་ཅིག་དེ་བོ་ཞུ་སོང་། ད་དེ་བོའི་ཀ་ནས་ང་ཏང་ནམ་རྒྱུན་ནས་ང་ཏང་དཔེ་ཆ་སྐྱོར་ཟ་ནས་ཨེ་ནས་ང་ཏང་སྨོན་ལམ་མི་ཚུལ་ལ་སྐྱོར་ཞིག་ད་དེ་ཟུག་ཞིག་ཡོང་ཞིག་བསམ་སྟེ་དེ་ཞག་ང་ལ་ཉེ་ཞུ་བ་ཙོགས་ལ་ཡ་ཅེ་བདུད་རྩི་འབེབས་སྦྱང་ང་ཏང་རང་རང་ཅིག་སུ་ག་ཟུག་ལ་ཞིག་ཡང་ན་ག་ཟུག་སངས་རྒྱས་བྱང་ཆུབ་སེམས་དཔའ་སུ་ཞིག་ཡ་པའི་གདུང་གི་ནང་པ་སྤྱན་དྲངས་ཏེ་ཡང་ན་རང་རང་མགོའི་ཀ་སྤྱན་དྲངས་ཏེ་དབུའི་ཀ་སྤྱན་དྲངས་ཏེ་དེ་ནས་དེ་མོས་པ་མཛད་དེ་ཅིག་ང་ཏང་བདུད་རྩི་འབེབས་སྦྱང་བཅོ་ཅེས་པའི་སྐོར་ལ་ཉིན་ཐང་ཞིག་ཞུས་པིན། འོ་དེ་ཙོགས་ལ་ཡང་ང་ཏང་རྙེད་པར་དཀའ་བའི་གཅེས་འཛིན་ཤོག་ཞུ་ན་མཉམ་པོ་དེ་ནས་བདུད་རྩི་འབེབས་སྦྱང་བཅོ་ཅེས་པོ་ཡིན་ནོག། རྙེད་པར་དཀའ་བའི་གཅེས་འཛིན་རློབས་ཞུ་ན་མཉམ་པོ་དེ་ནས་ང་ཏང་བསླབ་བྱ་བོ་ཡིན་ནོག་སོང་ང་ལེ། ད་དེ་དག་ས་ཉིན་ང་ལ་ཞུ་བ་ཙོགས་ལ་ད་ཨི་ཙོགས་སེ་ཉི་མ་ཉི་མའི་ནང་དེ་ནས་ཚིག་སོ་སོ་ཞིག་ཆ་ནོག། དོན་དག་གང་ཚིག་སོ་སོ་རུ་ཡོང་ཀྱག། དོན་ཅིག་འབབ་ས་བོ་ཙོགས་སེ་ནོག། ད་བྱང་ཆུབ་ཀྱི་སེམས་བདག་གཞན་མཉམ་བརྗེའི་སྒོ་ནས་བྱང་ཆུབ་ཀྱི་སེམས་འདུག་ག་ལེ། རང་གཅེས་པར་འཛིན་པའི་སྐྱོན་ལྟ་ཅེས་དང་གཞན་གཅེས་པར་འཛིན་པའི་ཡོན་ཏན་པོ་ཡང་ཡང་ཐུགས་བསམ་ས་ལེ་དེ་གོང་འཕེལ་དུ་བཏང་ཅེས་དང་དེ་ལ་བརྟེན་ནས་དེ་ནས་སྙིང་རྗེ་ཆེན་པོ་སྐྱེ་ཅེས་དེ་ལ་བརྟེན་ནས་དེ་ནས་བྱང་ཆུབ་ཀྱི་སེམས་རིན་པོ་ཆེ་སྐྱེ་ཅེས་སི་ཐབས་པོ་དེ་བོ་ཡིན་ཀྱག། སྐྱོད་པ་སང་ཨི་ཉི་མ་རེ་རེ་ཡ་དོན་དག་ཆུན་ཆུན་མ་ནི་མེད་ཀྱག། དོན་དག་ཆུན་པོ་ཚིག་པོ་ད་བྱུང་ན་ཚིག་པོ་ཁ་འདོན་ན་ཡང་ཡང་ཉི་མ་གཅིག་ཡིན་ན་ད་ག་ཟུག་ཞིག་རང་རང་ཁ་པར་ན་ཡིན་ནའང་འདྲ་ལག་པའི་ཀ་ཤོག་དཀར་པོ་ནང་བྲིས་ཏེ་ན་དེ་བོ་རང་རང་ཐེངས་མ་ 20 30 ཞིག་བློ་ལ་སྐྱོར་ཏེ་ཅིག་གཟིགས་སེ་ཅིག་སྐྱོར་ཏེ་ནི་ང་ཏང་བློ་ལ་ཆ་ཅེས་འདུག་ག་དེ་བོ་ཐུགས་བསམ་གསལ་པོ་ཤེས་ན། དེ་ནང་ཡོད་ཀ་ནས་ཚིག་གི་དོན་པོ་དེ་བསྟན་པ་ཁོ་རང་ཅིག་ང་ཏང་སེམས་ནང་ཅིག་སྦྱར་ཐུབ་ཅེས་ཤིག་འདུག་ག་ལེ། ང་ཏང་ཀི་ཏབ་བི་ནང་ན་ཚུལ་པོ་ན་ཡོན་ཏན་པོ་ཀི་ཏབ་བི་ནང་མ་བོར་ར། ཡང་ཁ་པར་ཕོན་ནང་དེ་ཟུག་ཡོད་ཀ་ནས་ན་ཚུལ་ནང་ཡོན་ཏན་ཀུན་དེ་ནང་མ་བོར་ར། ད་ང་ཏི་སེམས་ནང་ཨིན་བ་ཁྱོང་དགོས་ཤེས། དེ་བོ་ཁྱོང་ན་དེ་ནི་ང་ཏང་ཀ་རུ་སླེབས་ན་ཡང་དེ་ནི་ང་ཏང་མཉམ་པོ་ཡོང་དགོས་ཤེས་པོ་དེ་བོ་ཡང་དེ་ནི་ང་ཏང་སེམས་ནང་ཅིག་སླེབས་པ་ན་མཉམ་པོ་དེ་ནི་ཀུ་ལེ་ཀུ་ལེ་ཡང་ཡང་ཐུགས་བསམ་སལ་ཐུགས་བསམ་སལ་ཐུགས་བསམ་སལ་ན་དེ་ནི་ཀུ་ལེ་ཀུ་ལེ་སེམས་ནང་ཐིམ་སེ་ཆ་ནོག་ལེ་འདུག་ག། ཨི་ཙོགས་སེ་བསླབ་བྱ་ཀུན་སེམས་ནང་ཨི་ཏུ་ཅོས་སེ་བོར་ཅེས། ཨི་ཏུ་ཅོས་སེ་བོར་ར་ན་མཉམ་པོ་ཡང་ཡང་དེ་བོ་ཐོག་ཐུགས་བསམ་སལ་ཅེས་ཐུགས་བསམ་སལ་དེ་བོ་ང་ཏང་སྒོམ་པ་ནི་ལོ་སྒོམ་ཟེར་ན་དེ་བོ་ཟེར་དུ་ནོག། ཡང་ཡང་ང་ཏང་བློ་གོམས་འདྲིས་ཅོ་ཅེས་འདུག་ག་ལེ། ཡང་ཡང་དེ་བོ་ཆོ་ག་ཐུགས་བསམ་སལ་ཐུགས་བསམ་སལ་ཐུགས་བསམ་སལ་དེ་ནི་ཀུ་ལེ་ཀུ་ལེ་དེ་བོ་ང་ཏང་སྤྱོད་པའི་ནང་ཐིམ་སེ་ཆ་ནོག། ང་ཏང་སེམས་ནང་ཐིམ་སེ་པ། སེམས་ནང་ཐིམ་སེ་སྟིང་ནེ་དེ་བོ་སྤྱོད་པའི་ནང་ལུས་ངག་གི་སྤྱོད་པའི་ནང་ཁོ་ཡོང་ང་ནོག་ལེ། འདུག་ག། དེ་བོ་སེམས་ནང་ཐིམ་ལུས་ངག་གི་སྤྱོད་པའི་ནང་ཡོང་ས་ནེ་དེ་ནི་བླ་མའི་བྱིན་རླབས་འཇུག་སེ་ནོག། ཨི་ཆོས་སི་བྱིན་རླབས་པོ་རང་རང་འཇུག་སེ་ནོག་ལེ། དེ་ནི་སུ་ག་ཟུག་བླ་མ་དགེ་བའི་བཤེས་གཉེན་ཅིག་ས་ནེ་ཆོས་ཤིག་ཞུ་ནའང་དེ་ཆོས་སི་བྱིན་རླབས་འཇུག་ཟེར་མཁན་པོ་དེ་བོ་ནོག་ལེ། ཆོས་པོ་ང་ཏང་ཅིག་སེམས་ནང་ཧ་གོ། ཧ་གོ་དེ་སེམས་ནང་བོར། དེ་བོ་ཡང་ཡང་ཐུགས་བསམ་སལ། དེ་བོ་ཐུགས་བསམ་སལ་ལེན་སལ་ལེན་ཅིག་གི་དེ་ནི་ཀུ་ལེ་ཀུ་ལེ་དེ་བོ་ཅིག་ཅིག་ཞུ་ག་ན་དེ་བོ་ ནུས་པ་ཙོགས་པའི་མི་རུག། ཡང་ན་ཏེ་བོ་ཀུ་ལེ་ཀུ་ལེ་སེམས་མི་ནང་ཐིམ་སྟེ་ཏེ་ནེ་རང་རང་ཐུགས་བསམ་སལ་སྟངས་པོ་འགྱུར་བ་ཆ་ན་བྱིན་རླབས་འཇུག་སྟེ་ནོག། རང་རང་ངི་སྤེ་ར་ཅིག་མོལ་སྟངས་པོ་འགྱུར་བ་ཆ་ན་བྱིན་རླབས་འཇུག་སྟེ་ནོག། རང་རང་ངི་ལུས་སི་སྤྱོད་པ་བོ་འགྱུར་བ་ཆ་ན་བྱིན་རླབས་འཇུག་སྟེ་ནོག། ད་ཏེ་བྱིན་རླབས་འཇུག་ཟེར་ན་ཏེ་བོ་ནོག་ལེ། བྱིན་རླབས་ཟེར་ཏེ་ད་ནི་སྔན་མ་མང་པོ་ཞུས་པིན། བྱིན་ཟེར་ཁན་པོ་ནུས་པ་པ་ཝར། ནུས་པ་བོ་ཞུས་ཏེ་ནོག། འདི་ལོ་ཏེ་བོའི་ནུས་པ་བོ་བཞག་སྟེ་ཏེ་བོའི་ཤུགས་པས་འདུག་ག་ལེ། རླབས་ཟེར་ན་འགྱུར་བ་ཆ་ཁན་དོན་དག་ཨིན་ནོག། འགྱུར་ཅེས། ཅི་འགྱུར་ཟེར་ན། བྱིན་ཟེར་ན་ཉམ་པོ་ཏེ་བླ་མའི་སྐུ་གསུང་ཐུགས་ཀྱི་ཡོན་ཏན། ཡང་ན་ད་སུ་ཨིན་ན་སངས་རྒྱས་སི་བྱིན་རླབས་འཇུག་ཅེས་ཐུགས་བསམ་སལ་ན་སངས་རྒྱས་སི་སྐུ་གསུང་ཐུགས་ཀྱི་ཡོན་ཏན། ཏེའི་ནང་ནེ་ཡང་གསུང་གི་ཡོན་ཏན་འདུག་ག་ལེ། གསུང་གི་ཡོན་ཏན་བོ་ང་དང་གསུང་བོ་ཅིག་ཐོས་ས་ན་ཉམ་པོ་ཡང་ན་བཀའ་སློབ་བཀའ་ཆོས་ཤིག་སེམས་མི་ནང་ཐོས་ས་ན་ཉམ་པོ་ཏེ་བོ་ཐོས་སེ་ཏེ་སེམས་མི་ནང་བོར་ཀུ་ལེ་ཀུ་ལེ་ཡང་ཡང་ཐུགས་བསམ་སལ་ལེན་ཅིག་ཏེ་ནེ་ཀུ་ལེ་ཀུ་ལེ་ཏེ་བཀའ་སློབ་བོ་སེམས་མི་ནང་ཀུ་ལེ་སྦྱར་ཏེ། འདུག་ག་ལེ། སེམས་མི་ནང་ཐིམ་ས་ན་ཉམ་པོ་སེམས་མི་ནང་ཐིམ་ས་ན་ཉམ་པོ་ཏེ་བཀའ་སློབ་པོ་ཉན་ཏེ་སེམས་མི་ནང་འགྱུར་བ་ཞིག་ཡོང་བ་ན་ཉམ་པོ་ཏེ་ནེ་བླ་མའི་གསུང་གི་བྱིན་རླབས་པས་རང་རང་ཐུགས་རྒྱུད་རང་རང་སེམས་པོ་འགྱུར་བ་སོང་སྟེ་ཡང་ན་རླབས་ཟེར་ནོག་ལེ། ཏེ་སང་བྱིན་རླབས་ཟེར་ཁན་པོ་ཏེ་བོ་ཨིན་ནོག། ད་དཔེར་ན་མདང་ང་དང་སྤེ་ར་ཅིག་སྦྱར་ན་འི་སེམས་ཅན་ཚང་མའི་སང་ང་དང་སུ་ཞིག་ཐུག་ཟ་ན་ཡང་ང་དང་གཞན་མའི་སང་དམའ་བ་ལྟ་དགོས་ས་ནོག། གཞན་མ་རང་སང་རྩ་ཆེ་རིན་ཆེ་མཐོ་བ་ལྟ་དགོས་ས་ནོག། རང་རང་དམའ་ས་བཟུང་དགོས་ས་ནོག་ཞུ་ན་ཉམ་པོ་ད་ཏེ་བོ་སེམས་མི་ནང་ཐེངས་མ་ཅིག་ཚོར་ས། ཚོར་ན་ཉམ་པོ་ད་ཏེ་བོ་སེམས་མི་ནང་བོར་པ། ད་ཏེ་བོ་ཡང་ཡང་ཐུགས་བསམ་སལ་ཅེས། ཏེ་བོ་སལ་ཏེ་རང་རང་སེམས་མི་ནང་ཙ་པིག་ཞིག་འགྱུར་བ་ཡོངས་ཏེ་ཡོད་ན་ཡང་། ཡང་སྟིང་མ་ཐོ་རེ་མི་ཞིག་ཐུག་པ་ན་ཉམ་པོ་ད་ཁོ་དྲག་ཨིན་ནོག། ང་དམའ་བོ་ཨིན། ངའི་སང་ཁོ་ཡོན་ཏན་འདུག། ཁོ་ཨི་ཟུག་ཡོན་ཏན། ང་སྐྱོན་ཡོད། ང་སྐྱོན་ཡོད་ཁན་ཅིག་ཨིན་བསམ་སྟེ་ཏེ་ཟུག་ཐུགས་བསམ་ཞིག་སལ་ཐུབ་པ་ན། ཏེ་ཟུག་ཐུགས་བསམ་ཞིག་སལ་ན། འདུག་ག་ལེ། ཏེ་ནེ་ཏེ་བོ་ཡང་ཡང་སལ་ཏེ་ཏེ་བདེན་པ་ཁོ་རང་རང་རང་སེམས་མི་ནང་འོ་ང་དམའ་མོ་ཨིན་ཧ་ལ། ང་ཅང་མེད་ཁན་ཨིན། ང་ཅང་མེད་ཧ་ལ། གལ་ཏེ་ཏེ་ཟུག་ཞིག་བསམ་སྟེ་རང་རང་སེམས་མི་ནང་ཏེ་ཟུག་འགྱུར་བ་ཞིག་ཡོང་ན། ད་དེ་རིང་མདང་ཉི་མ་གཉིས་གསུམ་མི་ནང་ཞུ་ཁན་ནི་ཆོས་པའི་བྱིན་རླབས་འཇུག་ཟེར་ནོག་ལེ། ད་ཏེ་བྱིན་རླབས་འཇུག་ཟེར་ཁན་པོ་ཏེ་ཡོང་ནོག། ནམ་རྒྱུན་ནེ་ང་དང་སྨོན་ལམ་བཏབ་པ་ནོག་པ། ཅིག་ཆོས་སི་བྱིན་རླབས་སེམས་མ་འཇུག་པར་ཤོག་ཟེར། བླ་མའི་བྱིན་རླབས་སེམས་མ་འཇུག་པར་ཤོག་ཟེར། བླ་མའི་བྱིན་རླབས་སེམས་མ་འཇུག་ཅེས་གཞན་མེད་ཀྱག་ལེ། འོ་ཏེ་ཡོང་ནོག། བླ་མའི་བཀའ་ཆོས་པོ་བསམ་སྟེ་སེམས་མི་ནང་འགྱུར་བ་ཞིག་ཡོངས་ཏེ་ཡོད་ན་ད་བླ་མའི་བཀའ་ཆོས་པོ་བླ་མའི་ཆོས་པའི་བྱིན་རླབས་ཐོབ་ཟེར་ནོག་ལེ། ད་ང་དང་བྱིན་རླབས་ཐོབ་པ་བྱིན་རླབས་ཐོབ་པ་ཟེར་ཏེ་ཅིག་ལག་པའི་ཀ་ཅིག་ཟ་ཅེས་ཤིག་ཟ་རྒྱུ་ཞིག་འཐུང་རྒྱུ་ཞིག་ཏེ་ཟུག་ཅིག་བསམ་ཤེས་ཟེར་ཨི་ཟུག་འདུག་ག་ལེ། ཏེ་བོ་ཁ་སི་མ་ནོག། ཁ་སི་པོ་གསུང་གི་བྱིན་རླབས་པོ་ནོག། གསུང་གི་བྱིན་རླབས། བྱིན་རླབས་འཇུག་ཅེས་པོ་ག་ཟུག་གི་འཇུག་ག་ཀྱག་ཟེར་ན་གསུང་གི་བྱིན་རླབས་པོ་ཐོས་སེ་རང་རང་སེམས་མི་ནང་འགྱུར་བ་ཆ་ན་ཉམ་པོ་གསུང་གི་བྱིན་རླབས་པོ་འཇུག་ཟེར་ཀྱག། ད་ཏེ་ཡོང་དགོས་ཤེས་པོ་ཧ་ལས་པའི་ཁག་ཅན་ནོག་ལེ། ཡོད་དོ་སང་དག་ས་ངས་ཞུ་ཅེས་སི་དོན་དག་པོ་ཏེ་ཡོན་གྱི་ཉི་མ་ཉི་མ་ཤོ་ལོ་ཀ་གཅིག་སོང་སྟེ་ཤོ་ལོ་ཀ་བསླབ་བྱ་གཅིག་མ་ནེ་མེད་ཀྱག། བསླབ་བྱ་ལའིན་གཅིག་ང་དང་ཚིག་གཅིག་ཨི་ཟུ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 ག་ཞིག་ཐུགས་བསམ་སལ་དགོས་ས་ནོག་ཟེར་ཁན་ཅིག་མ་ནེ་མ་ནོག། ད་བསླབ་བྱ་མ་ནེ་མང་པོ་ཞིག་དང་མ་ནེ་ཨི་ཟུག་ཞིག་མེད་དེ་ནོག། ཤོད་དོ་སང་ད་ཏེ་བོ་ཅིག་བཀོད་ལ་མ་ནེ་མ་སལ་ལ་འདུག་བ། ཅིག་ད་ཉེ་ཞའང་དུས་རིན་ཅན་ཕིངས་སེ་ས་ན་མཛད་དེ་ནོག། དུས་རིན་ཅན་པོ་ཕིངས་སེ་སངས་རྒྱས་སི་ཆོས་ཅིག་རང་རང་གསན་ཁན་པོ་བ། ཏེ་དུས་པོ་བཀོད་ལ་ཆ་མ་བཅུག་པ། ཏེ་ཉན་ཁན་པོ་ཆོན་ལ་ཅིག་ཉན་ཏེ་འདུག་ཅེས་ཤིག་ད་བག་ཆགས་ཤིག་ཨིན་ནོག་བསམ་སྟེ་ཉན་ཏེ་འདུག་ཅེས་ཏེ་མ་ནེ་མ་ནེ་ལ་ཨིའུ་ལ་མོ་ནོག་ལེ། མ་ལ་མོ། རང་རང་གཞན་མ་ཚང་མ་བརྩི་བཀུར་ཅོ་དགོས་ས་ནོག་ཟེར་ན་ཉམ་པོ་ད་ཏེ་བོ་ཅི་བག་ཆགས་ཟེར་ཏེ་ཨི་ཟུག་ཅིག་བག་ཆགས་ཤིག་གཅིག་པོ་ཞིག་ག་རེ་བ་ཅོ་ན་ཕངས་པ་ནོག་ལེ། ཅི་ཟེར་ན་ཏེ་ཁ་ཏ་ཉན་ཅེས་ཤིག་ཨིན་ནོག་པ། ད་ང་དང་ཅིག་ཅ་སྐོལ་མ་ནེ་མ་ཤེས་ཁན་མི་ཞིག་ག་ཨ་རེ་ངོ་ཞིག་ག་ཅ་སྐོལ་ཁ་ཅ་ཞིམ་པོ་ཞིག་ག་ཟུག་སྐོལ་ལ་ནོག་ཟེར་ན་ཉམ་པོ་ཏེ་ཅ་བོ་སྐོལ་ལ་མིན་ནང་རང་རང་གན་ཊ་ཕེད་ཕུད་དེ་རང་རང་གན་ཊ་གཅིག་ཕུད་དེ་ཏེ་ཅ་སྐོལ་ཅེས་པོ་རང་རང་སྦྱང་ན་ཉམ་པོ། ད་ཏེ་བོ་མི་ཚེ་ནང་ཅ་ཞིག་ནི་འཐུང་ང་ནོག། ད་ཏེ་བོ་རང་རང་སྐོལ་ལེ་སྐོལ་ལ་ནོག། ད་འདི་ཞག་ལབ་ཅ་སྐོལ་ག་ཟུག་སྐོལ་བ་ས་ནོག། ལབ་ཁན་པོ་གན་ཊ་ཕེད་གཅིག་ཞིག་ཕུད་དེ་ཏེ་བོ་ལབ་སྐྱག་ཅིག་ཅིག་གན་ཊ་གཅིག་ཕེད་གཅིག་ཕུད་དེ་རང་རང་ཏེ་བོ་ཉན་ཁྱག་རང་རང་ཤེས་ཁྱག་ཧ་གོ་ཁྱག་ལ་མོ་ཡོད་ཁྱག། ད་ཏེ་བོ་ཡོད་དེ་ཅིག་གི་རང་རང་ཞག་དང་ནེ་ནང་ཅ་སྐོལ་ཟ་ནེ་ཏེ་ལབ་ཁན་པོ་ཡུས་མ་ཅོ་བ། ཏེ་བོ་མ་བཀོལ་ལ་ཏེ་ལབ་ཁན་པོའི་ཕན་ཐོགས་པོ་མ་ནེ་ན་ཡང་ནམ་རྒྱུན་ནེ་ན་ངན་མ་ནེ་མ་ཏེ་ཅ་སྐོལ་སྟངས་པོ་མ་ཤེས་ས་ངན་ལ་ག་ཟུག་ཞིག་ག་ཅ་སྐོལ་ལ་ཏེ་ཞིམ་པོ་ཞིག་ཡོད་དང་མེད་དང་ཏེ་ཟུག་ཞིག་ག་རང་རྒྱལ་དང་སེ་ཅ་སྐོལ་ལ་འདུག་ན་ད་ཏེ་ཡ་མཚན་ཅིག་མ་ནོག་ལེ། ད་ཡ་མཚན་ནོག། ད་ཏེ་བོ་ང་རང་ཏེ་སང་མི་བོའི་ཟུག་ཟེར་ན་ད་ཏེ་ཐེངས་མ་ཅིག་ཅ་སྐོལ་དང་ཅ་ཞིམ་པོ་སྐོལ་ཅིག་པོ་སྦྱངས་པིན། ད་ཏེ་བག་ཆགས་ཤིག་བོར་ཏེ་ད་སྐྱེ་བ་སྟིང་མ་ང་ཅ་རྒྱལ་ལ་ཞིག་སྐོལ་ཁན་ཅིག་ག་སྐྱེ་ནོག་ག་ལ་ཟེར་ན་ད་ཏེ་པེ་ཁོ་རང་ག་ཟུག་ཟེར་ཤོག་ད་ག་རེ་ཕངས་པ་ཙོགས་ཤིག་ཨིན་ནོག་ལེ། ཏེ་ཁར་ཇི་ཞིག་སྨན་པོ་རང་རང་ལག་པའི་ནང་ཡོད་དེ་ཅིག་གི། ཏེ་ནེ་ཟུར་མོ་ཡོང་བ་ཀྱག། ད་སྨན་པོ་ཟ་ན་རྒྱལ་ཅེས་ཟེར་ཁན་པོ་ཧ་གོ་ཀྱག། ད་ཧ་གོ་ན་མ་ཟ་ལག་པའི་ནང་བོར་ཏེ། ད་ནང་མོ་ཞིག་ང་རྒད་པོ་ཆ་ནང་ཟོས་པ་འགྲིག་ཟེར། འོ་ཏེ་ཅི་པ་ད་ཏེ་སྨན་པོ་མ་ཟ་ཁྱེད་རང་ཤི་ཆ་འགྲོ། ཤི་ན་ཡང་ད་རུང་སྨན་པོ་མ་ནེ་མ་དོ་ན་པེ་ལག་པའི་ནང་ཁུར་ཏེ་ཤི་ཤི་ཚག་པ་ལག་པའི་ནང་ཁུར་ཏེ་ད་སྟིང་མ་ཞིག་ཟོས་པ་འགྲིག་ཟེར་ཏེ་ཤི་ཤི་ཚག་པ་ལག་པའི་ནང་སྨན་པོ་ཁུར་ཏེ་འདུག་པ། ཨ་ཁིར་མ་ནེ་མ་ཟ་མ་ཟ་ཤི་ན་བདེན་པ་ཁོ་རང་ཕངས་པ་མི་ར་ལེ། ད་ཏེ་བདེན་པ་ཁོ་རང་ཅིག་ལྐུགས་པ་པེ་ཁོ་རང་མི་ནེ་གླེན་པ། ཅིག་ང་དང་རིག་པ་དེ་ཙམ་རྒྱལ་ལ་ཡོད་ཀྱག། མི་རྣམ་དཔྱོད་མ་ནེ་རྒྱལ་ལ་ཡོད་ཀྱག། དེ་ཡིན་ན་ཡང་ང་དང་བཀོལ་མ་ནེ་མ་བཀོལ་ལ་མ་ནེ་ཨི་ཟུག་ཆ་འདུག་ཤིག། སྨན་ཨི་ཟུག་ནུས་པ་ཅན་རྩ་ཅན་རིན་ཅན་སྨན་བདེན་པ་ཁོ་རང་ཟུར་མོ་རྒྱལ་ཅེས་སི་སྨན་པོ་ཡོད་དེ་ཅིག་གི་དེ་ནེ་མ་ནེ་མ་དོ་ན་མ་དོ་ན་ལག་པའི་ནང་ཁུར་ཏེ་ཁུར་ཏེ་གྲོངས་ན་དེ་ཕངས་པ་ནོག། འོ་དེ་ཙོགས་ལ་ཨི་ཙོགས་སེ་ང་དང་བཀའ་སློབ་པོ་ཨི་སྐྱེ་བའི་ནང་སྐྱིད་པོ་ཡོང་ཅེས་སི་ཐབས། སྐྱེ་བ་སྟིང་མ་སྟིང་མ་སྐྱིད་པོ་ཡོང་ཅེས་སི་ཐབས་ཡིན་ནོག། ད་དེ་སྐྱིད་པོ་ཡོང་ཅེས་སི་ཐབས་པོ་སྐྱིད་པོ་ཡོང་ཅེས་སི་ཐབས་ཡིན་ཁན་ཧ་གོ། དེ་ཐབས་ཡིན་ཁན་པོ་ཧ་གོ་ན་ཡང་དེ་ནེ་ཐབས་པོ་མ་ནེ་ལག་བསྟར་མ་ནེ་ཉམས་ལེན་མ་ནེ་མ་མཛད་ད་མ་མཛད་ད་མ་མཛད་ད་ཤི་ན་དེ་ནེ་མ་ནེ་ཕངས་པ་ཡིན་ནོག། ཤོད་ད་སང་ཉི་མ་ཉི་མའི་མང་པོ་ངས་ཞུ་བ་མེད། ངས་ཉི་མ་ཉི་མ་ནམ་རྒྱུན་ནེ་ཤོ་ལོ་ཀ་གཅིག་མ་ནེ་ད་པ་རི་ཀ་ཤོ་ལོ་ཀ་གཉིས་ཆ་ད་མ་ནེ་ངས་ནམ་རྒྱུན་ནེ་ཡ་དེ་ཆོས་མ་ནེ་མང་པོ་ཞིག་མ་ནེ་མང་པོ་ཞིག་ལབ་སྟེ་འདུག་ག་ལེ། ཅིག་ང་དང་ལུང་ཅིག་ནང་ཙོགས་ཤིག་ག་ཆོས་མ་ནེ་མང་པོ་མང་པོ་ཞིག་ཨི་ཟུག་མ་ནེ་ངས་ནམ་རྒྱུན་ནེ་དེ་ཟུག་མ་ནེ་ཅོ་བ་མེད། ཆོས་ལབ་ཅེས་པོ་ཆུན་ཅིག་དེ་བོ་སེམས་མི་སེམས་མི་ནང་ཤོང་ཤག་ཤག་ཞིག་འདུག་ག་ལེ། དེ་ཐོ་རེ་བདེན་པ་ཉམས་ལེན་ནི་ནང་ཁྱོང་ཉན་ཅེས་ཤིག། ཉི་མ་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 ཡར་རྒྱས་ཆ་ཅེས་ཤིག། ཉི་མ་ཉི་མའི་མི་ཚེ་སྐྱིད་པོ་ཡོང་ཅེས་ཤིག། འདུག་ག་ལེ། ཉི་མ་ཉི་མའི་ནང་རང་རང་ཆོས་སི་ནང་ཉམས་ལེན་ནི་ནང་ཁྱོང་ཉན་ཅེས་ཤིག་ད་དེ་ཟུག་ཞིག་ག་ང་ངའི་རེ་བའང་དེ་ཟུག་ཅོ་ད་ངའི་བསམ་པའང་དེ་ཟུག་ཅིག་ཁུར། དེ་ཉེ་ཞའང་དེ་ཟུག་རེ་བ་མཛད། ཐུགས་བསམ་མང་དེ་ཟུག་ཞིག་སལ་ཏེ་ནི་དེ་ཆོ་ག་ཙ་པིག་ཞིག་ལེ་ཨེ་ལོ་མ་མཛད་ད། དེ་ཆོ་ག་ཙ་པིག་ཞིག་བརྩོན་འགྲུས་མཛད་ཟེར་ཏེ་ངས་ལག་གཉིས་ཐལ་མོ་སྦྱར་ཏེ་ནི་གསོལ་བ་ཡིན་ད་རེ་བ་ཡིན་ཞུ་བ་ཡིན། དེ་ཟུག་མཛད་ན་དེ་ནི་ཚང་མའི་དོན་དུས་པོ་བཀོད་ལ་མ་ནི་མ་ཆ། མི་ལུས་རིན་ཅན་པོའང་བཀོད་ལ་མ་ནི་མ་ཆ། དེ་ནི་མི་ཚེ་དོན་ལྡན་ཅིག་ཏན་ཏན་འགྱུར་ཏེ་ནོག་ད་ཨི་ཙོགས་སེ་ཉམས་ལེན་པོ་མ་ནི་ཉི་མ་གཅིག་ཉམས་ལེན་ཅོ་ཅེས་ཆ་ན་ཡང་ཧ་ལས་པའི་ང་ཏང་ཅིག་སེམས་ནང་འགྱུར་བ་ཡོང་ཐུབ་ཅེས་ཤིག་ཡིན་ནོག་ལེ། ཡིན་པ་སང་དེ་རིང་ཚིག་རྐང་དང་པོ་ཅི་འདུག་ཞུ་ན། རང་བཞིན་ངན་པའི་སེམས་ཅན་རྣམས་ཞུ་རོགས་ལེ། རང་བཞིན་ངན་པ་ཞུ་ན་མཉམ་པོ་བསྟན་པའི་མི་རང་བཞིན་ནི་ཡ་གཞན་མ་སྤེ་ར་རྩོག་པོ་ཟེར་འདུག་ག་ནི་ནང་འདྲ། ཧྲོ་ཏང་འདུག་ག་ནི་ནང་འདྲ། ཡང་ང་ཏང་གཞན་མ་ཡ་གནོད་ཅེས་སི་ལས་ཀྱང་ཅོ་འདུག་ཅེས་སི་ནང་འདྲ། ཡང་རྒྱབ་ནས་གཞན་མ་ཚིག་གིན་ཅིག་གཞན་མ་བར་ཅིག་འདུག་ག་ནི་ནང་འདྲ། ཡང་རང་རང་གཞན་མ་ཚང་མ་རྫུན་བཏང་ཅིག་མི་ཡ་མགོ་སྐོར་བཏང་ག་ཅིག་ནང་འདྲ། ད་དེ་ཙོགས་སེ་མི་ཞིག་ཡོད་ན་ད་དཔེར་ན་ནང་མི་ནང་ཡོད་ན་ད་མག་པ་བོ་ཡིན་ན་དེ་ན་མ་ཧྲོ་ཏང་འདུག་ག་ཅིག་ཧྲོ་མང་པོ་ཡོད་འདུག་ག་ཅིག་ནང་འདྲ། ཡང་ན་མའི་ཕྱོགས་ཤིག་ཡང་མག་པ་ཧྲོ་མང་པོ་ཏང་འདུག་ག་ཅིག་ཡང་མག་པ་པའི་ཧྲོ་ཡོང་སེ། དེ་ནས་ད་མ་ནས་ཆང་སྐྱེམས་རིགས་འདོན་ཏེ་ཧྲོ་བཏང་ཅེས་རྡུང་བཏང་ཅེས་ཟེར་ཙོགས་དེ་ཟུག་རིགས་པ་དེ་ཙོགས་སེ་པའི་རང་བཞིན་ངན་པའི་སེམས་ཅན་རྣམས་ཞུ་ཅིག་ད་པའི་ར་ད་རང་བཞིན་ངན་པ་ཞུ་མཁན་པོ་ཕྱོགས་གཅིག་ནས་ད་ཨི་ཟུག་ཞིག་ཡང་གོ་ཅེས་སོང་། ད་ཨོ་ཨི་ཚང་མ་གོ་ན་འགྲིག་སྟེ་ནོག་ལེ། ཡང་རང་བཞིན་ངན་པ་ཟེར་ན་མི་ཁོ་རང་པའི་སྐྱེ་ས་ནས་ཁ་ཅིག་པའི་ཨི་ཟུག་ཡོང་མི་རོགས་ལེ། དཔེར་ན་ང་ཏང་བྱམས་སྙིང་རྗེ་བྱང་ཆུབ་ཀྱི་སེམས་ཡོད་མཁན་པའི་གཞན་ཕན་བསམ་མཁན། གཞན་མ་ཡ་ཏོ་ཅོ་བ་ཐད་པོ་ཡོད་མཁན། གཞན་མའི་དཀའ་ངལ་སེལ་ལ་ཐད་པོ་ཡོད་མཁན། གཞན་མ་རོགས་ཞུ་བ་ཐད་པོ་ཡོད་མཁན་ནི་ང་ཏང་སེམས་ཅན་མི་དེ་ཟུག་ཡོང་འདུག་བ་ལེ། དེ་ན་འོ་ཙོགས་ས་ཡང་མི་ཁ་ཅིག་ག་ཟུག་ཡོང་ནོག་ཞུ་ན། ཁོ་རང་སྐྱེ་བ་སྔ་མའི་བག་ཆགས་ངན་པ་ཞིག་བོར་ཏེ་ན་དེ་ནས་པའི་གཞན་མ་གནོད་པ་སྐྱལ་ལ་ཐད་པོ་ཡོད་མཁན་ནི་པའི་དེ་ནས་ཆུ་འཛིན་ནི་ནང་སེམས་ཅན་ན་ཡང་རྡུང་སེམས་ཅན་ན་ཡང་རྡོ་བཏང་སེམས་ཅན་གསོད་སེམས་ཅན་ཆུ་འདི་ག་གནོད་པ་སྐྱལ་བུ་ས་དེ་ཟུག་སེམས་ཅིག་ཅོ་ག་ཐད་པོ་ཡོད་མཁན་ཅིག་འོ་དེ་ཙོགས་ལ་ང་ཏང་སེམས་ཅན་མི་ཆེན་དེ་དེ་སྤྱོད་པ་འོ་ཆེན་མོ་སོང་སྟེ་དེ་ནས་པའི་ཧྲོ་བཏང་ཐད་པོ་ཡོད་མཁན་ཙོགས། མ་ནི་སྤེ་ར་སྤེ་རའི་ནང་ཧྲོ་བཏང་ཅེས། ཅིག་དེ་ནས་ཧྲོ་གཞན་མ་ཞིག་ཡོངས་ཏེ་ལས་བུང་ཞིག་ན་གཞན་མ་ཞིག་ཧྲོ་ཡོངས་ཏེ་ནང་ང་སླེབས་ཏེ་དེ་ནས་པའི་དེ་ཧྲོ་ཅིག་ལེན་ཡ་སྐྱེས་ཁུ་དེ་ཡོང་བ་ཙོགས་ལ་ཡ་ཡང་ན་ཁྲོམ་ནས་སྐྱེས་ཁུ་དེ་ཡོང་བ་ཙོགས་ལ་ཡ་དེ་ནས་ཚང་མ་ལ་ཡ་ཅིག་ནང་མི་ཚང་མ་ལ་ཡ་སྐྱེས་བཏང་བ་ཙོགས་ལ་ཡ་ལས་བུང་ན་ཅི་དོང་ཞིག་མ་འགྲིག་ག་ཐུགས་ཧྲོ་ཞིག་སྐྱོད་དེ་ཡོད་ན་དེ་ཧྲོ་བའི་སྐྱེས་ཙོགས་པོ་ན་ཁུ་དེ་ཡོངས་ཏེ། དེ་ནས་སྐྱེས་བདེན་པའི་འོག་པའི་མི་ཡ་གཟུགས་པོ་ཕན་ཅེས་སེམས་མ་ཕན་ཅེས། དེ་ཟུག་ཅིག་གི་སྐྱེས་མེད་ད་ལ་དེ་ནས་སེམས་མ་གནོད་ཅེས་འདུག་ག་ལ་དེ་ནས་འབྲེལ་བ་ཞིག་ཅེས་དེ་ཟུག་གི་སྐྱེས་ཧྲོ་ཡི་སྐྱེས་ཟེར་ཙོགས་དེ་ཟུག་རྣམས་ཏེ་ཡོང་ག་ནས་སེམས་ཅན་ཀུན་ཞུས་ཏེ་ནོག་རང་བཞིན་ངན་པའི་སེམས་ཅན་རྣམས་འོ་ཙོགས་སེ་སེམས་ཅན་ཀུན་ཞུས་ཏེ་ནོག་སོང་ང་ལེ། དེ་ནས་སྡིག་སྡུག་དྲག་པོས་ནོན་མཐོང་ཚེ་ཟེར་ཏེ་འདུག་ག་ལེ། སྡིག་ཟེར་ན་མཉམ་པོ་སྡིག་པ། སྡུག་ཟེར་ན་མཉམ་པོ་སྡུག་བསྔལ། དྲག་པོ་ཡིས་ཟེར་ན་མཉམ་པོ་ཤུགས་ཆེན་མོས། ནོན་མཐོང་ཚེ་ཟེར་ན་མཉམ་པོ་དེ་བས་མྱོང་ཟ་ནས་ཞུ་མཁན་པོ་ཡིན་ནོག་ད། ཅི་དོང་ཞིག་དེ་དེ་ཟུག་པའི་ཅིག་རང་བཞིན་ངན་ར་པའི་མི་རང་ད་དེ་བོ་ཐེངས་མ་གསུམ་ཙོགས་ཤིག་ག་གོ་ན་ལྡེ་མོ་འདུག་ག་ལེ། རང་བཞིན་ངན་པའི་སེམས་ཅན་རྣམས། འདུག་ག་ལེ། ཨེ་ནས་རང་བཞིན་ངན་པ་བས་དྲག་པོ་ནོན་ནན་ཏེ་ཡོད་ད་མཐོང་ཙ་ནས་ཟེར་ན་མཉམ་པོ། ཡང་ད་དེ་ན་ཕྱོགས་གསུམ་འདུག་ག་ལེ། རང་བཞིན་ངན་པ་ཟེར་མཁན་པོ་གཅིག་འདུག་སྡིག་པ་ཟེར་མཁན་པོ་ནང་གཉིས། སྡུག་བསྔལ་ཟེར་མཁན་པོ་ནང་གསུམ། མཐོང་ང་ལེ། ད་དེ་མི་ལན་ཆགས་ཅན་པོ་ཞུས་ཏེ་ནོག་ཀ་བོ་རང་བཞིན་ངན་པས་ནན་ཏེ་ཡོད། ཡང་ན་སྡིག་པ་ཤུགས་ཆེན་མོ་ཅོ་ཨིན་ཅིག་གི་དེ་སྡིག་པ་བོ་པེ་སྡིག་པའི་ལས་སེ་པེ་ཁོ་རང་རང་བག་ཆགས་ངན་པ་ཞིག་གི་བོར་ཏེ་ཡོད་ནང་ཅི་ཡོད་ནང་ག་ད་སྡིག་པའི་ལས་པེ་པུ་ར་ནན་ཏེ་ཡོད་མཁན་ཅིག་ཡང་ན་སྡུག་བསྔལ་མང་པོ་ཡོང་འདུག་སེ་སྡུག་བསྔལ་ལ་ནན་ཏེ་ཡོད་མཁན་ཅིག་འདུག་ག་ལེ། འོ་ད། ད་དེ་ཟུག་གི་སེམས་ཅན་རིགས་མཐོང་ཟ་ནས་ཟེར་འདུག་ག་ལེ། རང་བཞིན་ངན་པའི་སེམས་ཅན་མཐོང་ཟ་ནས། ཡང་ན་སྡིག་པ་ཆེན་པོའི་ཅིག་སྡིག་པ་ཆེན་པོའི་ལས་ལ་ཡ་འཇུག་གིན་ཅིག་གི་དེ་བོ་བཙོག་པོ་མ་ཚོར་ར་དེ་བོ་ཅིག་སྡིག་པའི་ལས་པོ་སྡིག་པའི་ལས་ཧ་མ་གོ་བ་དེ་ཟུག་གི་གཏི་མུག་གི་ནན་ཏེ་ཡོད་མཁན། ཡང་ན་སྡུག་བསྔལ་པེ་སྡུག་བསྔལ་ཤུགས་ཆེན་མོ་ཅིག་མྱོང་ཅིག་གི་དེ་བོ་པེ་ཁོ་རང་མྱོང་ཅིག་གི་ཡོད་མཁན་པོ་མཐོང་ཟ་ནས་ཞུ་འདུག་ག་ད་ཡང་དཔེ་ད་ང་ཏང་རང་བཞིན་ངན་པའི་སེམས་ཅན་མཐོང་ཟ་ནས་ཞུ་མཁན་པོ་གཅིག་ཡང་སྡིག་པ་ཆེན་པོ་དཔེར་ན་སྡིག་པའི་ལས་ཟེར་ན་ད་ཅི་ཡོད་ཀྱང་ད་དཔེར་ན་སྡིག་པའི་ལས་མ་ནི་མང་པོ་ནོག་དེ་ན་ན་ད་སྡིག་པ་དྲག་པོའི་ནོན་མཐོང་ཟེར་དྲག་པོའི་ཞུ་ན་མཉམ་པོ་ཧ་ལས་པ་སྡིག་པ་ཆེན་པོ། ད་སྡིག་པ་ཆེན་མོའི་ནང་ནས་ཆེན་མོ། ད་ཅི་ཡོད་ཀྱག་ཡ། ད་སྡིག་པ་ཆེན་མོ་ཨི་ཟུག་ཞིག་ག་བརྩིས་ན་ད་ཕྱོགས་མང་པོ་ཞིག་ནས་བརྩི་ཚུལ་ད་ཅི་ད་ནས་མཚམས་མེད་ལྔ་མཚམས་མེད་ལྔ། དེ་དང་ཉེ་བ་ལྔ་པོ་ནས་ད་སྡིག་པ་ཀུན་ད་ཆེན་མོ་ཡིན་ཀྱག་ཅི་ད་ནས་མཚམས་མེད་ལྔ་སྡིག་པ་ཞུ་ན་མཉམ་པོ། མཚམས་མེད་ལྔ་ཕ་བསད་པ་མ་བསད་པ། རང་ར་ཨ་བ་བསད་ཅེས་ཨ་མ་ལེ་བསད་ཅེས། དགྲ་བཅོམ་པ་བསད་ཅེས། དེ་བཞིན་གཤེགས་པའི་སྐུ་ལ་རང་ར་པེ་སེམས་ནག་བཅོས་ཏེ་དེ་ནས་པེ་གྲི་བཙུགས་པ་ཙོགས་ཅི་ཏོག་རུ་བཅོས་ཏེ་དེ་ན་ནས་ཁྲག་བྱུང་བ། དེ་ནས་འཁོར་ལོ་དགེ་འདུན་དབྱེན་ཟེར་གོ་མ་ད་དགེ་འདུན་དབྱེན་བྱེད་ཅེས་མཛད་ཅེས་ད་དེ་མཚམས་མེད་ལྔའི་ནང་ནས་དགེ་འདུན་དབྱེན་བཅོ་ཅེས་ཟེར་ན་དགེ་འདུན་དབྱེན་པོ་ད་དགེ་འདུན་དབྱེན་ཟེར་ན་མཉམ་པོ་དགེ་འདུན་མ་མཐུན་མཁན་བཅོ་ཅེས། དགེ་འདུན་མ་མཐུན་མཁན་ད་མཚམས་མེད་ལྔ་ནང་ཡོད་མཁན་ནི་དགེ་འདུན་མ་མཐུན་མཁན་བཅོ་ཅེས། དགེ་འདུན་ཟེར་ན་མཉམ་པོ་ད་དག་ས་ཡིན་ན་གྲྭ་པ་བཞི། འདུག་ག་ལེ་དགེ་སློང་བཞི། ད་མཚམས་མེད་ལྔ་ནང་ཡོད་མཁན་ནི་དགེ་འདུན་དབྱེན་བྱེད་པ་ཞུ་མཁན་པོ་ཕྱོགས་གཉིས་ལ་དགེ་འདུན་བཞི་བཞི་ཡོད་མཁན་པོ་པར་པེ་ཅེས་འདུག་ག་ལེ་མ་མཐུན་མཁན་བཅོ་ཅེས། དེའི་ནང་ནས་ཡང་ཕྱོགས་གཅིག་པོ་སངས་རྒྱས་ཤིག་ཡོད་དགོས་ས་ཀྱག་ད་སངས་རྒྱས་ཆོས་ཀྱི་སྤྲུལ་སྐུ་ཡོད་དགོས་ས་ཀྱག་ད་དང་དེ་རིང་ང་ད་མཚམས་མེད་ལྔའི་ནང་ནས་དགེ་འདུན་དབྱེན་བཅོ་ཅེས་པོ་མེད་དེ་ནོག་ད་གང་ལྟར་ཅི་ནང་མ་ནང་སྡིག་པ་ཆེན་མོ་དེ་ཕ་མ་བསད་ཅེས་པོ་ད་ཏན་ཏན་ཡོང་སྲིད་པ་ནོག་ ད་དེ་བོ་ཙ་པིག་ཞིག་ཁ་དར་མཛད་དགོས་ཤེས་ཁག་ཅན་ནོག། ད་ཕ་མ་ད་དམིགས་བསལ་ལ་ང་དེ་ལ་དྭགས་ཙོགས་སི་ཡུལ་ལ་དེ་ཟུག་པའི་ཁོ་རང་འབྱུང་མི་སྲིད་པ་ནོག། ད་ཡིན་ན་ཡང་ཅིག་མི་རིགས་གྲོངས་ཟ་ནས་ད་རང་ར་ཕ་མ་རིགས་གྲོངས་ཟ་ནས་དེ་ནས་ཡང་ད་ཕི་ལོག་རིགས་ག་སྨན་ཁང་རིགས་ནང་དེ་ཟུག་རིགས་ག་གྲོངས་ན་དེ་ནས་མེད་ཁ་མེད་དེ་ཅིག་སེམས་མེད་ན་བོར་ར་མཛད་དེ་ང་དང་ཕུང་པོ་མེ་ཡ་ཕུལ་ལ་ནོག་པ། མེ་ཡ་ཕུལ་ཙ་ནས་ཉི་མ་གསུམ་མེད་ཁ་མེད་བོར་དགོས་ས་ཀྱག། ཉི་མ་གསུམ་མ་ཆ་ང་ལ་མེ་ཡ་ཕུལ་ན་དེ་ནས་ཉེས་པ་མ་ནེ་ཆེན་མོ་ཀྱག། ཅིག་བྱས་ན་ཕ་མ་བསད་པའི་ཉེས་པའང་ཙོགས་པའི་སྡིག་པ་མ་ནེ་ཆེན་མོ་ཕོག་སྲིད་པ་ནོག། ཤོད་པ་སང་དེ་བོ་ཁ་དར་མཛད་དགོས་ཤེས་པོ་ཁག་ཅན་འདུག། ད་དེ་ཟུག་མཛད་ད་མཐོང་ཙ་ནས་ཞུ་དོན་འདུག་ག་ལེ། ཅིག་སྡིག་པ་ཆེན་པོའི་དེ་ཟུག་སྡིག་པ་ཆེན་མོའི་ཕྱོགས་འཇུག་པ་མཐོང་ཙ་ནས་ད་ཅིག་ཅིག་དཔེར་ན་ཕ་མ་ཞིག་ད་ཉེ་ཞ་དེ་ཟུག་ད་ལ་དྭགས་པ་ད་དེ་ཟུག་མ་ནེ་མཛད་ད་མ་ནོག། ལ་དྭགས་ས་དེ་ཟུག་ད་ཅི་ཅོ་མ་ནོག། ད་ཡིན་ན་ཉེ་ཞ་ཤེས་མཁན་མཛའ་བོ་ངོ་ཤེས་རྒྱ་གར་པ་ཡིན་འགྲོ་ཕྱི་རྒྱལ་པ་ཡིན་འགྲོ་དེ་ཟུག་རིགས་དེ་ནས་རང་ར་ཕ་མ་གྲོངས་ཏེ་མགྱོགས་པ་མགྱོགས་པ་མེ་ཡ་ཕུལ་ལ་ཁྱེར་ར་རང་རང་མཐོང་ན་ཡང་ན་དེ་ཟུག་གནས་ཚུལ་ཅིག་ཚོར་ན་ཡང་ན་དེ་ཟུག་ཞིག་མཛད་ཅེས་སི་ལུགས་ཙོགས་ཤིག་ཡོད་ན་དེ་ཡུལ་ཅིག་ག་ཡང་ན་དེ་ཟུག་ཞིག་ག་ཡང་ན་དེ་ཟུག་མཛད་ཅེས་སི་དཔེ་ཟུག་ཡོད་ན་ད་དེ་ཟུག་གོ་སྐབས་ཅིག་རང་རང་སླེབས་ན་རང་རང་དེ་ཟུག་གོ་སྐབས་ཅིག་ཐོབ་ན། ད་ཧ་ལས་པའི་རིན་ཆེན་གཏེར་དང་འཕྲད་པ་བཞིན་ཟེར་ནས་པོ་པས་ཁོ་རང་གཏེར་ཐོབ་པ་ཙོགས་རང་རང་པས་ཐད་དགོས་ས་ནོག་དེ་བ། འོ་ད་པས་ཧ་ལས་པའི་ཅི་ཕི་ཡ་ཞུ་ན་དེ་ནི་རང་རང་ཟེར་ཉན་ན་ནོག་པ། འོ་དེ་ཟུག་མ་ཅོ་ཧེ་དེ་ཟུག་ཅོ་ན་ནི་དེ་ནི་ཁོ་རང་ཅིག་ཕ་མ་ཅིག་བསད་དེ་ཉེས་པའང་ཕོག་སྲིད་པ་ནོག་སྐྱོད་པ་སང་། དེ་ཟུག་མ་ཅོ་ཉི་མ་གསུམ་པོ་མེད་ཁ་མེད་མེ་མ་ཕུལ་ལ་བོར་དེ་ནི་དེ་གསུམ་མི་སྟེང་ནས་ཅང་མེད་ཀྱང་ཉི་མ་གསུམ་པོ་པ་དེ་ཟུག་མ་ཅོ་བོར་ཟེར་ཏེ་རང་རང་ཟེར་ཤེས་ཟེར་དེ་ཟུག་གོ་སྐབས་ཐོབ་ན་ན་ད་དེ་ཧ་ལས་པའི་རང་རང་དགེ་བ་ཆེན་མོ་ནོག། མི་ཞིག་གིས་ཅིག་ཆ་ན་མཚམས་མེད་ཀྱི་ལས་ཙོགས་ཤིག་བསགས་ཅེས་སི་ཀ་ནས་མི་བོ་སྐྱོབ་ཉན་ཏེ་ནོག། དོན་དག་རྡོག་རྡོག་བཤད་ན་མི་བོ་མཚམས་མེད་ཀྱི་ལས་བསགས་ན་སྐྱེ་བ་སྟིང་མ་དེ་ན་མ་ལ་ཅབ་དམྱལ་བ་ཆ་ནོག་ལེ། ཡིན་ནི་ཅབ་ཤི་ན་མཉམ་པོ་ཐག་བཅད་དེ་དམྱལ་བ་ཐག་བཅད་དེ་ནོག། ད་དེ་ཟུག་ཞིག་མི་དམྱལ་བ་ཆ་ཅེས་སི་ཐག་བཅད་ཀ་ནས་དེ་ཟུག་སྡིག་པ་ཞིག་བསགས་ན་དེ་བོ་རང་རང་སྐྱོབ་ཅེས་སི་ནུས་པ་ཐོབ་ན་ད་དེ་བོ་ཧ་ལས་པའི་ཅིག་བསོད་ནམས་ཆེན་པོ་ནོག་ལེ། ཧ་ལས་པའི་རང་རང་པའི་བསོད་བདེ་བསོད་ནམས་ཡིན་ནོག། ཤོད་པ་སང་དེ་ཟུག་གི་ཐུགས་བསམ་སལ་ཏེ། དེ་ཙོགས་སེ་དེ་ནི་སྡིག་པ་དྲག་པོ་ཡི་ནོན་མཐོང་ཚེ་ཟེར་ན་མཉམ་པོ་ད་སྡིག་པ་དྲག་པོའི་ལས་ཞིག་ག་འཇུག་ག་མཐོང་བ་ནང་མཉམ་པོ་ཡང་ན་འཇུག་ག་ནང་མཉམ་པོ་ཞུས་ཏེ་ནོག་འདུག་ག་ལེ། ད་ཁོ་འཇུག་ཚར་ཏེ་ཡིན་ན། དེ་ནི་ད་ཁོ་བ་དེ་གཉེན་པོ་སྟོབས་བཞི་བསྟེན་ཏེ་སྡིག་པ་བཤགས་ཅེས་པོ་ལབ་དགོས་ཤེས་ཀྱག། ད་པས་སུ་ཞིག་ཡིན་ནའང་པས་ནང་པ་ཞིག་ཡིན་ནའང་འདྲ་མན་ནའང་འདྲ་སུ་ཞིག་ཡིན་ནའང་པས་དེ་ཚོ་རང་རང་ཧ་གོ་ན་དེ་ནི་སྤེ་ར་ཟེར་ཅེས་སི་གོ་སྐབས་ཐོབ་ན་ད་དེ་བོ་བདེན་པ་ཁོ་རང་རིན་ཆེན་ནི་གཏེར་ཆ་ད་ཙོགས་ལ་རང་རང་དགའ་བ་སྒོམ་དགོས་ཤེས་ཤིག་དང་དེ་ནི་འོ་དེ་མི་བ་ད་དེ་པས་སྡིག་པ་ཆེན་མོ་བསགས་ཟེར་ནོག། ད་དེ་བོ་རང་མ་ནི་མ་འགྲིག་ག་ནོག། འགྱོད་བཤགས་ཅོ་དགོས་ས་ནོག་ཟེར་ཏེ་ཟེར་དགོས་ཤེས་ཤིག་དང་། དེ་ནི་རང་རང་དེ་ཟུག་ཞིག་མཐོང་ན་དེ་ནི་རང་རང་ཅོ་བ་མཐོང་ན་མ་ཅོ་ཟེར་དགོས་ཤེས་ཟེར་དེ་ཟུག་ད་དེ་ཟུག་གོ་སྐབས་ཤིག་ཐོབ་ན་ཧ་ཅང་ནི་ཟུག་སྐལ་བ་བཟང་པོ་ཡིན་ཀྱག། ཡང་དེ་ཟུག་མ་ན་ལ། རང་བཞིན་ངན་པའི་སེམས་ཅན་རྣམས་སྡིག་སྡུག་དྲག་པོའི་ནོན་མཐོང་ཟེར། ད་སྡིག་པ་དྲག་པོའི་ནོན་མཐོང་ཟེར། ད་སྡིག་པ་དྲག་པོ་མཚམས་མེད་ལྔ་འགྱུར་ཏེ། ད་དག་ས་ཞུ་བ་ཙོགས་ཟེར་ནོག། ད་མཚམས་མེད་ལྔ་མ་ན་ལ་ཡང་དེ་ཟུག་མཚམས་མེད་ལྔ་ཕ་བསད་པ་མ་བསད་པ་མ་ན་ཡང་དེ་ནི་སེམས་ཅན་བསད་ད་སེམས་ཅན་གཞན་མ་ཞིག་བསད་ཅེས་སི། ད་དེ་ཟུག་ཞིག་ག་རང་རང་དེ་བསད་ཅེས་སི་ཀ་ནས་རང་རང་སྐྱོབ་ཐུབ་པ་ན། དེ་ནས་དེ་བོ་སྐྱོབ་དེ་ཟུག་གོ་སྐབས་ཅིག་ཐོབ་ན་ད་མི་དེ་ཟུག་མི་ཞིག་གིས་ཡང་སེམས་ཅན་གཞན་མ་ཞིག་བསད་ད་མཐོང་བ་ན་དེ་ནས་དེ་བོ་བསད་ད་རང་རང་མཐོང་ན་དེ་ནས་པས་དེ་བོ་རིན་ཆེན་ནི་གཏེར་ཐུག་ག་ཙོགས་ལ་ཡ་པས་རྙེད་པར་དཀའ་བ་ཟེར་ན་དེ་ཟུག་གོ་སྐབས་པོ་ཐོབ་ཅེས་པོ་ཧ་ལས་པས་ཅིག་ཐོབ་ཅེས་དཀགས་པོ་ཡིན་པ་ཡིན་ཙང་དེ་ཟུག་གོ་སྐབས་པོ་ཐོབ་ན། དེ་ནས་པས་ཁོ་རང་རང་རང་དེ་མི་བོ་བསླབ་བྱ་རྒྱབ་སྟེ་ཡིན་ནའང་འདྲ་ཀ་ཟུག་ཡིན་ནའང་པས་དེ་མི་བོ་ཅིག་སེམས་འགྱུར་བཅུག་སྟེ་དེ་ནས་བསད་མ་བཅུག་ག་སེམས་ཅན་གཞན་མའི་སྲོག་ལེན་མ་བཅུག་ག་འོ་དེ་ཟུག་ག་བཀག་ཅེས་རིན་ཆེན་གཏེར་དང་འཕྲད་པ་བཞིན་རྙེད་པར་དཀའ་བ་ཟེར་ན་མཉམ་པོ་དེ་ཟུག་གོ་སྐབས་ཅིག་ཐོབ་ཅེས་ཧ་ལས་པའི་དཀགས་པོ། ཡིན་པ་སང་དེ་བོ་དེ་ཟུག་གོ་སྐབས་ཐོབ་ན་དེ་ནི་རང་རང་དེ་ད་གང་ལྟར་ཀ་ཟུག་གི་དཔེར་ན་ཡང་དེ་ཟུག་ག་ཞུ་ན་ཡ་སྡིག་པའི་ད་སྡིག་པ་ཞུ་ན་ཡང་གཞན་མ་ཞིག་གི་པའི་མི་མང་པོ་ཞིག་གི་ནོར་རྐུ་བ་ན་དེ་རྐུ་ཅེས་པའི་ཀ་ནས་རང་རང་རྐུ་མ་བཅུག་ག་འདུག་བ་ལེ། ཡང་དེ་ཟུག་མ་ན་ལ་ཡང་གཞན་མ་ཞིག་གི་མི་བསད་ད་ན་ད་ཅི་དང་ལ་དྭགས་སོགས་སི་ཡུལ་ལ་ཡང་གཞན་མི་བསད་ཟེར་ཅེས་པོ་ཧ་ལམ་ཧ་ལམ་ཅིག་འབྱུང་ཅེས་མེད་མཁན་ཙོགས་ཤིག་ནོག། ད་ལ་དྭགས་ཆོས་ལྡན་ནི་ཞིང་ཁམས་ལ་དེ་ཟུག་ཞིག་ད་ཡོང་བ་མེད་འགྲོ་བ། ཡིན་ན་ཡང་ད་དེ་ཟུག་ཏན་ཏན་ཡོང་བ་ནོག་བསམ་རག། ད་མི་བསད་ད་ལ་ཡིན་མེད་ཁ་མེད་ཕི་ལོག་ག་སྐྱེ་ཚར་ཏེ་ཡོད་མཁན་ནི་མི་མ་ན་ལ་ནང་བྱང་ཁོག་ག་ན་ཡོད་མཁན་ནི་མི་བསད་ན་ཡང་མི་བསད་པའི་ཉེས་པ་བར་བར་ཕོག་ག་ནོག་ལེ། ཅི་ཟེར་ན་ཁོ་མི་ཡིན་ནོག་ག། བྱང་ཁོག་ག་ན་ཡོད་མཁན་ནི་མི་བའང་མི་ཡིན་ནོག་ལེ། སྐྱོ་ད། ཅི་ཟེར་ན་ཅིག་གཟུགས་པོའི་ནང་ཅིག་དེ་ནི་ང་དང་རྣམ་ཤེས་ཞུགས་སེ་ཁུ་ཁྲག་ནང་གྲུབ་སྟེ་ཁུ་ཁྲག་མཉམ་པོ་འཛོམས་མ་ནང་མཉམ་པོ་རྣམ་ཤེས་ཞུགས་པ་ནོག། རྣམ་ཤེས་ཞུགས་ཏེ་སྟིང་ནས་དེ་ནས་དེ་ཕྲུ་གུ་ཤི་ག་ཙོགས་རིག། ཡང་དེ་ཟུག་འདུག་ག་ལེ། དཔེར་ན་ང་དང་ད་ང་རང་ཤེས་མཁན་ནི་ཕྱི་རྒྱལ་པ་རིག་ག་ཕོན་ནི་ནང་དེ་ནས་ད་བླ་མ་ཉིད་ཅི་ཅོ་ཌོག་ཊར་ལ་དྲིས་པིན། དེ་ཌོག་ཊར་ལ་དྲིས་ན་མཉམ་པོ་ཕྲུ་གུ་བོ་འདུག་པ་ད་ཡིན་ན་ཡང་ཕྲུ་གུ་བོ་ཅིག་ནད་ཅིག་འདུག་ག་ལེ། ད་བྷའི་རས་ཡིན་ནའང་ནད་འབུ་ནད་ཕོག་སེ་འདུག་ཕྲུ་གུ་བ། ཤོད་པ་སང་ཕྲུ་གུ་པས་ཁོ་རང་ཐང་པོ་ཞིག་ཡོང་ཅེས་དཀགས་པོ་འདུག། བརྒྱ་ཆ་50་50་ཙོགས་ཤིག་འདུག། ཤོད་པ་སང་ཕྲུ་གུ་ཐང་པོ་ཞིག་ཡོང་ཅེས་མི་རུག་ཟེར་འདུག་ཌོག་ཊར་རེ། དེ་ནི་ད་ཌོག་ཊར་རེ་ཤིག་ན་ཁྲིད་ཀྱི་ནོག་ཕྲུ་གུ་བོ། ཅི་ཟེར་ན་ཨི་ཕྲུ་གུ་ནད་པ་ཞིག་སྐྱེ་ནོག། ཕྲུ་གུ་ཡང་ཅིག་དབང་པོ་མ་ཚང་ཀ་ནང་སྐྱེ་སྲིད་པ་ནོག། ཨ་ཟུག་ཨང་སྐྱེ་སྲིད་པ་ནོག། དེ་ནི་བླ་མ་ཅི་ཅོ་ཟིན་དྲིས་རག་པས། དེ་ཟུག་ཞིག་ང་ད་ང་རང་རང་ང་དེ་ཟུག་དྲི་ག་ཅིག་བྱུང་། གཟུགས་པོ་ཁོ་རང་ཚ་ཟིན་སོང་པས་ཁོ་རང་གཞན་མ་ཞིག་གིས་ཅིག་རང་རང་ས་ད་ཟེར་ར་ཙོགས་ཤིག་ག་པས་ཁོ་རང་དེ་ཙམ་ཞིག་གི་སེམས་ནང་ཚོར་བ་ཞིག་ཤུགས་ཆེན་མོ་ཞིག་ཡོང་། དམིགས་བསལ་ལས་དེ་ཟུག་པས་ཉེན་ཁ་ཆེན་མོ་ནོག། ཧ་ལས་པའི་ཉེན་ཁ་ཆེན་མོ། དེ་ཟུག་སོང་པ་སང་དེ་ཟུག་གི་དྲི་བ་ཞིག་དྲིས་ན་མཉམ་པོ་པས་སེམས་ཐག་ཆད་དེ། འདུག་ག་ལེ། སེམས་ཐག་བཅད་དེ་མ་ནེ་སེམས་ཐག་བཅད་དེ་མ་ནེ་སེམས་མི་ནང་དོགས་པ་རྣམ་རྟོག་ཅིག་ཡང་སྐྱེ་མ་དགོས། སེམས་ཐག་བཅད་དེ་དེ་ནི་མ་ནེ་ཕྲུ་གུ་ཟ་ཅེས་ཤིག་ཅེས་པོ་དང་མ་ནེ་མ་འགྲིག་ག་ནོག་ཟེར་ཏེ་མ་ནེ་100%ཐག་ཆད་དེ་ཟེར་དགོས་ཤེས་མ་ནེ་ཁག་ཅན་ནོག་ལེ། ཅི་ཞུ་ན་གཞན་མ་ཞིག་གིས་མི་ཞིག་སད་ད་ཟེར་ཅིག་རང་དྲིས་ཏེ་ནོག་སད་ད་མ་སད་ཟེར་ཏེ། དེ་ནི་རང་རང་སོད་ཟེར་ན་དེ་ནི་རང་རང་པའི་མི་སད་པའི་ཉེས་པ་ཕོག་ཅེས་ཟེར་བའི་ཉེན་ཁ་ཆེན་མོ་ཡིན་ནོག། ཤོད་པ་སང་། དེ་ནི་དམིགས་བསལ་ལི་གྲྭ་པ་ཞིག་ག་དྲིས་ན་དེ་ནི་རང་རང་སྡོམ་པ་སྐྱོན་ནི་ཟུག་ཆ་ནོག། དགེ་སློང་ཞིག་ཡིན་ན་དགེ་སློང་སྡོམ་པ་སྐྱོན་ཕོག་ནོག། ད་གང་ལྟར་མ་ཕོག་ནོག། དེ་ནི་མི་སྐྱ་ཞིག་ཡིན་ན་ཡང་དེ་ནི་རང་རང་ད་སྡོམ་པ་ནོད་ཟེར་ཤེས་ཅང་ཡོང་མ་ནོག་པ། ད་ཡིན་ན་ཡང་དགེ་བསྙེན་ནི་སྡོམ་པ་ཡོད་མཁན་ཞིག་ཡིན་ན་ཡང་མ་འགྲིག་ག་ནོག། ཡི་གུ་ན་འཛེམ་དགོས་ཤེས་ཟེར་ནོག། དགེ་བསྙེན་ནི་སྡོམ་པ་མེད་ན་ཡང་དེ་ནི་ཨ་ཀ་ནི་མི་ཞིག་གི་སྲོག་སོང་ཟེར་ནོག། སོང་པ་སང་རང་རང་ཨོ་ད་འགྲིག་གི་ནོག། ཡང་དེ་ཟུག་གང་ཡོང་སྲིད་པ་ནོག། ཅིག་བག་མ་མ་བཅོ་བ་ང་ལ། ད་ཡང་ལ་དྭགས་ས་ཡོང་བ་ད་མེད་ནི་པ་ད་མ་སོང་། ཕྱི་རྒྱལ་ལ་ཡུལ་འགྲིག་ག་ཡང་དེ་ཟུག་འགྲིག་ག་ནི་སྤེ་ར་འགྲིག་ག་འགྲིག་ཡོང་འདུག་གི། ད་དག་ས་ང་ལོ་ཆུན་ཡིན། སོང་པ་སང་ད་རུང་ང་ཅིག་ལས་ཅོ་ཨི་ཟུག་ཅོ་ཨ་ཟུག་ཅོ་སོང་པ་ནི་ང་འཆར་གཞི་མང་པོ་ཡོད། ང་ལས་མང་པོ་ཡོད། ཡང་ན་ང་སིལ་དགོས་ཤེས་ཡོད། ཡང་ན་ཨི་ཟུག་ཅོ་དགོས་ཤེས་ཨ་ཟུག་ཅོ་དགོས་ཤེས་ཡོད། སོང་པ་སང་གྲོད་པའི་ནང་ཕྲུ་གུ་ཆགས་སེ་ད་ཟླ་ཙམ་གྱི་ནང་ 1000 1000 1000ཞིག་སོང་། སོང་པ་སང་། དེ་ནས་ད་ཡི་ཕྲུ་གུ་བོ་མེད་མཁན་ཅོ་ཅེས་སི་ཕི་ཡ་ཀ་ཟུག་ཆོས་ཤིག་ཅོ་དགོས་སོ་ནོག་བླ་མ། ཨེན་ཇུ་ཇུ་ཡི་མེད་མཁན་ཅོ་ལ་ང་སྡིག་པ་ཡོང་ང་ནོག་ཀ་ཟུག་ཡོང་ང་ནོག་ཟེར་མཁན་ནི་དེ་ཟུག་སྤེ་ར་འགྲིག་ག་འགྲིག་ཡང་ཏན་ཏན་ཡོང་འདུག། དེ་ཀུན་ནང་ད་དེ་ཟུག་ད་བླ་མ་ཞིག་ག་འགྲིག་ག་ནང་ཏན་ཏན་ཡོང་ང་ནོག་ལ། ཨེ་ནི་མི་སྐྱ་ཞིག་གང་ཅིག་རང་རང་ཡ་མཛའ་བོ་ཉེ་མོ་ནང་པར་པར་ལ་ཡ་དེ་ཟུག་ཏན་ཏན་ཡོང་ཅེས་ཟེར་ནོག། ད་ལ་དྭགས་པའི་ནང་ང་དེ་ཟུག་མ་ཡོང་ན་ཡང་དེ་ནས་ཡང་རྒྱ་གར་པ་ཡིན་འགྲོ་ཡང་ལ་དྭགས་པ་མན་མཁན་ནི་མི་རིགས་ཡི་ད་གལ་ཏེ་ཉེ་ཞ་སུ་ཞིག་ག་དེ་ཟུག་རིགས་གལ་ཏེ་དྲི་བ་དྲིས་ན་དེ་ནས་པའི་སེམས་ཐག་བཅད་དེ་པའི་སེམས་ཐག་ཆོད་པོའི་སྒོ་ནས་ཡ་དེ་ཟུག་མོལ་དགོས་ཤེས་མ་ནི་ཁག་ཅན་ནོག་གི། འོ་དེ་ནི་མི་སད་མཁན་ནི་ཉེས་པ་ཡོད་ཀྱག། མི་སད་ད་ནང་ཙོགས་ཟེར་ནོག། ནང་ལོགས་སྒྲུབ་སྟེ་ཡོད་མཁན་པོ་ཁོ་ཙམ་ཞིག་ཆུན་ཞིག་ཆེན་མོ་ཞིག་ཙམ་ཞིག་སྒྲུབ་སྟེ་ཡོད་ན་ཡང་དེ་མི་ཡིན་ནོག། སོང་པ་སང་མི་ཞིག་སད་དེ་དེ་ནི་མི་ཚེ་ནང་སྐྱིད་པོ་ནང་བདེ་བ་ཞིག་མ་ནི་ཡོང་ཅེས་མ་ནི་ཁག་པོ་ནོག། རང་རང་དགེ་བ་སྣ་གཅིག་ཅོ་རྒྱུ་མེད་དེ་ལ་ཡིན་ངོ་ཆོག་མི་ཞིག་སད་ཅེས་སི་ཟུག་ཆ་ན་དེ་བདེན་པ་ཁོ་རང་དམྱལ་བ་སྐྱེ་ཅེས་ཟེར་ནོག། དེ་ནས་རང་རང་སློབ་སྦྱོང་ཙམ་པའི་ཞིག་སིལ་ཅེས་ས་བར་ཆད་ཡོང་བ་འགྲོ། ཡང་ན་ལ་ཕྱག་ལས་ཞིག་མཛད་ད་བར་ཆད་ཡོང་བ་འགྲོ། མི་སད་ད་སང་དེ་ཟུག་བར་ཆད་ཆེ་ཞིག་མ་ནི་ཡོང་བ་མེད་འགྲོ། ཏན་ཏན་ཡོང་བ་མ་ནོག། ད་ཀ་ཟུག་བར་ལས་ངན་བག་ཆགས་ཀ་ཟུག་ཞིག་གི་ང་ད་བར་ཆད་ཀ་ཟུག་ཞིག་ཡོང་སྲིད་ལ་བར་ཆད་ཡོང་བ་ནང་འདྲ། རང་རང་ཕྱག་ལས་ལ་ཅི་ནང་བར་ཆད་ཡོང་བ་ནང་ད་ང་བར་ཆད་ཅིག་ཡོང་འདུག་ཟེར་ཏེ་མི་ཞིག་སད་ན་དེ་བདེན་པ་ཁོ་རང་ཨེ་ནས་ངའི་སོ་བུད་ཅེས་རག་སྟེ་ཕེ་ད་ངའི་སོ་བུད་ན་ཚུལ་དང་དེ་སང་ང་རང་ཤི་ན་རྒྱལ་ཟེར་ཏེ་སྒོ་བཅད་ད་ཙོགས་ཟེར་ནོག། དེ་སང་ནི་མི་ཞིག་སད་ན་རྒྱལ་ཟེར་ཏེ་སད་ད་ཙོགས་ཟེར་ནོག། དེ་ནས་རང་རང་དཀའ་ངལ་བར་དོ་ཞིག་རག་དེ་ནས་ཨ་ངོ་ཆོག་མི་སད་ད་ཟེར་ན་དེ་ནས་ནང་པ་ཞིག་གི་ཐུགས་བསམ་སལ་ཙོགས་དེ་ཟུག་མ་ནི་མ་ནོག། ཁྲེལ་བ་ཡང་ཡིན་ནོག་ལ་སྡིག་པའང་ཆེན་མོ་ནོག། ཤོད་ད་སང་དེ་ཟུག་ག་དེ་རང་རང་མི་ཚེ་ནང་དེ་ཟུག་ད་དེ་ཟུག་ན་ཚུལ་ལིག་ནང་འཕྲད་ན་ཐུག་ན་དེ་བདེན་པ་ཁོ་རང་ཕྱོགས་གཅིག་ནས་རང་རང་སྐལ་བ་བཟང་པོ་ཡིན་བཟང་པོ་ཟེར་ནོག། ཅི་ཟེར་ན་དེ་བོ་རང་རང་བསླབ་བྱ་རྒྱ་ལ་རྒྱབ་སྟེ་མི་བོ་དེ་བོ་ཧ་གོ་བཅུག་སྟེ་དེ་ནས་དེ་བོ་ལས་ངན་པ་མི་སད་ཅེས་སི་ལས་དེ་ཟུག་ག་ནས་ཟློག་ཐུབ་ཅེས་སི་དེ་ག་ནས་ང་ད་སྐྱོབ་ཐུབ་ཅེས་སི་ང་ད་དེ་ཟུག་གོ་སྐབས་ཅིག་ཐོབ་པ་ནོག། ཡང་དེ་ཟུག་མ་ན་ལ། ད་ལ་དྭགས་སི་ནང་ཡང་གཞོན་གཞོན་མ་ནི་མང་པོ་ཞིག་ཨམ་ཆི་སི་ལས་འདུག་ག་ལེ། ཨམ་ཆི་ད་ང་ཚ་ཌོག་ཊར་ཨམ་ཆི་སི་ལས། ད་ནི་ཅི་དང་དཀགས་པོ་མེད་ཀྱག་ཞུ་བ་མེད། ཅིག་བག་མ་མ་བཅོ་བ་ཡིན་ན་གྲོད་པའི་ནང་ཕྲུ་གུ་ཞིག་ཆགས་ན་དེ་ནི་དེ་བོ་བདེན་པ་ཁོ་རང་ཧ་ལས་པའི་དཀགས་པོ་ཏན་ཏན་ཡིན་ནོག། རང་རང་སྤྱི་ཚོགས་སི་ནང་ཡིན་འགྲོ། རང་རང་ནང་མི་ནང་ཕར་ར་ཡིན་འགྲོ། ཡང་ཕྱོགས་མང་པོ་ཞིག་ནས་དཀའ་ངལ་བར་དོ་ཏན་ཏན་རང་ཡོད་འགྲོ་ཚང་མ་ར། ད་ཅིག་ཕྲུ་གུ་དག་ས་འཆར་གཞི་ཞིག་མ་ནི་མེད་ད་ལ། ཅིག་པི་ལེ་ནིང་ཞིག་མ་ནི་མེད། འཆར་གཞི་ཞིག་མ་ནི་མེད་ད་ལ། ཕྲུ་གུ་ཞིག་ཡང་ཐོབ་རྒྱག་གོ་ཀྱ་ཅིག་སྐྱེས་ཏེ་གཟུགས་པོའི་ནང་ཆགས་ཏེ་ཡོད་ན་དེ་རང་རང་ནང་འབྲེལ་ལས་འབྲེལ་ཤུགས་ཆེན་མོ་ཡོད་མཁན་ནི་ཕྲུ་གུ་ཞིག་རང་གྲོད་པའི་ནང་སྐྱེ་ནོག་མ་ནི་རང་རང་ནང་ལས་འབྲེལ་མེད་མཁན་ཅིག་མ་ནི་སྐྱེ་མ་ནོག་ལེ། ཤོད་པ་སང་རང་རང་ལས་འབྲེལ་ཡོད་མཁན་ཅིག་སྐྱེས་ཏེ་ནོག། དེ་ཟུག་དུས་ཤིག་ག་དེ་ཟུག་ཞིག་ག་སྐྱེས་ཏེ་ནོག། དེ་སྐྱེས་ན་ཁོ་རྒྱུ་མཚན་ཅིག་ཡོད་དེ་སྐྱེས་ཏེ་ནོག་ལེ། ཤོད་པ་སང་ད་དེ་བོ་རང་རང་ཅིག་སད་ན་དེ་ནས་པའི་མི་ཚེ་གང་པོ་རང་རང་ལམ་འགྲོ་རྒྱུ་བ་མ་ནོག། རང་རང་བཀྲ་མ་ཤིས་པ་ཡོང་བ་ནོག། དེ་ནས་སད་མ་སད་ད་ང་པའི་ཨི་ཟུག་ཞིག་ཆ་ཅེས་འདུག་ཨ་ཟུག་ཞིག་ཆ་ཅེས་འདུག་ཟེར་ན་སད་ན་དེ་ཙམ་མང་ཞིག་སོང་སྟེ་མ་ནི་དེ་ཙམ་སྡུག་ག་ཞིག་མ་ནི་ཆ་མ་ནོག། ཅི་ཟེར་ན་ཐུགས་བསམ་སལ་ལ་སྲོག་མི་ཞིག་སད་མཁན་ནི་མི་ཞིག་ནང་མི་མ་སད་མཁན་ནི་མི་ཞིག་ག་བཀྲ་ཤིས་ཤེས་པོ་ཡོད་ན་དེ་ནི་མི་མ་སད་མཁན་པོ་བཀྲ་མ་ཤིས་དགོས་པ། དོན་དག་ཞིག་ནང་དེ་བོ་མ་འགྲུབ་དགོས་པ། དེ་ནས་ཁོ་རང་ལས་མི་སད་ཅེས་སི་དེ་ཟུག་པའི་ལས་པོ་ཧ་ལས་པའི་ལས་ངན་པ་འཇག་པའི་ལས་མ་ནི་ཆེན་མོ། དེ་ང་དང་ཟེར་ནོག་པ་པའི་མི་སད་ཟེར་ཅིག་གི་དེ་པའི་ཆེན་མོ་རྩི་ཡང་རྩི་ནོག་ལ། ཡིན་ནའང་ཏན་ཏན་ཡིན་ནོག། མི་ལུས་རིན་པོ་ཆེ་པའི་ཧ་ལམ་དགེ་བ་ཤུགས་ཆེན་མོ་ཞིག་བསགས་ཏེ་མ་ནི་མི་ལུས་རིན་པོ་ཆེ་ཞིག་ཐོབ་པ་ནོག། དེ་ཙོགས་སེ་མི་ལུས་རིན་པོ་ཆེ་ཞིག་ཐོབ་པ་ན་ཉམ་པོ་དེ་བོ་སད་དེ་མེད་མཁན་བཅོ་ན་དེ་ནི་ཧ་ལས་པའི་དགེ་བ་སྟོབས་ཆེན་མོ་ཞིག་ཅིག་དལ་འབྱོར་རྟེན་བཟང་མི་ལུས་རིན་པོ་ཆེ་ཞིག་སད་ན་དེ་ནི་པའི་ཁོ་རང་ཉེས་པ་ཆེན་མོ་དམྱལ་བ་སྐྱེ་ཅེས་སི་ཐག་བཅད་མཁན་ནི་པའི་སྡིག་པ་ཆེན་མོ་དེ་ཟུག་གང་ཏན་ཏན་བསགས་ཤིག་ཅེས་ཟེར་ནོག། ཤོད་པ་སང་དེ་ཀུན་ན་འཛེམ་དགོས་ཤེས་མ་ནི་ཁག་ཆེ་ནོག། ད་དམིགས་བསལ་ལས་རང་རང་སློབ་ཕྲུག་ཅིག་ཡིན་ན་རང་རང་ཅི་ཞུ་ཁ་རེ་དག་ས་ང་དང་ཨི་སྨན་པ་ཌོག་ཊར་སྨན་པའི་ལས་ཤིག་ཕྱག་ལས་ཤིག་དེ་ཟུག་ག་སློབ་སྦྱོང་མཛད་དེ་ཡོད་མཁན་ཅིག་ཡིན་ན། དེ་ནི་རང་རང་སེམས་ནས་ང་ལ་སེམས་ཐག་བཅད་དེ་སྨན་པའི་ལས་ཤིག་བཅོ་ན་མཉམ་པོ་དེ་ནི་སུའང་ངས་བསླབ་བྱ་ཨི་ཟུག་མི་རྒྱབ་ཀྱི་ཕྲུ་གུ་ཅ་སད་དགོས་ས་ནོག་ཟེར་ཏེ་བསླབ་བྱ་སུའང་མི་རྒྱབ་ཟེར་ཏེ་སེམས་ནང་ནས་སེམས་ཐག་གཅོད་དགོས་ཤེས་ཁག་པོ་མ་ནི་ཁག་ཅན་ཡིན་ནོག་ལེ། མ་ཚད་དེ་ནི་དམིགས་བསལ་ལས་རང་རང་དེ་ཕྲུ་གུ་བུ་སྣོད་རང་རང་མངལ་ལ་ཞོན་པ་བུ་སྣོད་དེ་ནང་ནས་དེ་ཟུག་ནང་འབྲེལ་ཏེ་ཕྱག་ལས་མཛད་མཁན་ནི་སྨན་པ། དེ་ཟུག་སྨན་པ་རིགས་ཡིན་ན་དེ་ནི་པའི་ཁོ་རང་ད་དེ་ཟབ་ཟབ་ཞིག་ཟབ་ཟབ་ཡིན་འགྲོ། ཅི་ལོ་ཉེན་ཁ་ཡིན་འགྲོ། རང་རང་ཅིག་རང་རང་ལག་པ་ནས་དེ་ཟུག་ཞིག་ག་དེ་ཅོ་དགོས་བྱུང་བ་ན། དེ་ནི་མི་སད་དགོས་བྱུང་བ་ན། ཕྲུ་གུ་ཆུན་གྲོད་པའི་ནང་ཡོད་མཁན་པོ་ཤི་དགོས་ཤེས་སེ་དེ་ཟུག་རང་ཕྱག་ལས་ཤིག་ཡོད་ན། ད་དེ་ཕངས་པ་ཡིན་ནོག། དཀོན་མཆོག་རང་རང་དེ་ཟུག་ལས་ཤིག་མཛད་དགོས་ས་ན་དེ་ནི་པའི་རང་རང་ད་ནང་པ་ཞིག་ཡིན་ན་འཛེམ་དགོས་ཤེས་སེ་ནོག། མཐའ་གཅིག་ཏུ་འཛེམ་དགོས་ཤེས་སེ་ནོག། དེ་ཟུག་མཛད་ན་གལ་ཏེ་རང་རང་བུ་ནོ་དེ་ནང་ནས་ཕྲུ་གུ་ཞིག་ན་དེ་ནི་མི་སད་ཁན་ནི་ཉེས་པ་ཡོད་ཀྱག། ཐག་ཆད་དེ་མི་སད་ཁན་ནི་ཉེས་པ་ཡོད་ཀྱག། ཅི་པ་ད་དེ་མི་བོ་བླ་མ་དཀའ་ཆེན་དམ་པ་ཞིག་ཡང་ཡིན་སྲིད་པ་ནོག། དེ་མི་བོ་སངས་རྒྱས་བྱང་ཆུབ་སེམས་དཔའི་སྤྲུལ་པ་ཞིག་ཡང་ཡིན་སྲིད་པ་ནོག། པེ་མི་བསོད་ནམས་ཆེན་མོ་ཞིག་གི་སྤྲུལ་པ་ཞིག་ཡང་ཡིན་སྲིད་པ་ནོག། འོ་ད་པེ་ཁོ་རང་རིན་པོ་ཆེ་ཧ་ལས་པའི་རྩ་ཅན་ཞིག་གི་སྤྲུལ་པ་ཡིན་སྲིད་པ་ནོག། དེ་ཟུག་ཅིག་མན་ན་ཡང་མི་དཀྱུས་མ་ཞིག་མ་ནེ་མན་ན་ཡང་སྡིག་པ་བོ་ཧ་ལས་པའི་པེ་ཆེན་མོ་ནོག། མི་སད་དེ་སྡིག་པ་ཡིན་ནོག། བུ་ནོ་དེ་ནང་ནས་བུ་ཕྲུ་གུ་གཅིག་སད་གཉིས་སད་ད་དེ་བོ་བདེན་པ་ཁོ་རང་རྒྱ་གར་ཡུལ་ལི་ཁྲིམས་ཡུལ་ལི་ཁྲིམས་བོ་ནང་པའི་ཆོས་ནང་བཞིན་མེད་དེ་ནོག། ཡུལ་ལི་ཁྲིམས་མི་ནང་ཕྲུ་གུ་ཅིག་ཤི་ན་ཡང་བཙོན་ཁང་ཆ་མེད་འགྲོ་ཇེལ་ལ་ཆ་མེད་འགྲོ། ཡིན་ན་ཡང་ནང་པའི་ཁྲིམས་མི་ཚུལ་ཅིག་ལ་ལྟ་ན་ནང་པའི་དགེ་སྡིག་གི་ཚུལ་ཁྲིམས་ཅིག་ནང་མཉམ་པོ་ཡང་ན་དགེ་སྡིག་གི་ཚུལ་དང་མཐུན་མ་མཐུན་ནི་དེ་ཟུག་ཁྲིམས་ཅིག་ནས་ལྟ་ན། བདེན་པ་ཁོ་རང་ད་དེ་བོ་ང་དེ་ཡུལ་ལི་ཁྲིམས་མ་བཅོས་ན་དེ་ནི་བུ་ནོ་དེ་ནང་ནས་ཕྲུ་གུ་ཤི་ཁན་ཅིག་ཡིན་ན་བདེན་པ་ཁོ་རང་ཅིག་བཙོན་ཁང་ཕི་ལོག་གི་མི་ཞིག་སད་ན་བཙོན་ཁང་ལ་ཆ་མི་རུག་པ་ལེ། ད་ལོ་དྲུག་བདུན་ཙམ་ཆད་ན་པ་ད་མེད། ཕི་ལོག་གི་མི་ཞིག་སད་ཁན་ནི་མི་ཞིག་སད་ན་དེ་ནི་ཁོ་ཟུམ་སྟེ་ན་པུ་ལུ་སི་ཇེལ་ལ་ཁྱེར་ར་མི་རུག་པ་ལེ། ད་ནང་ལོག་གི་གྲོད་པའི་ནང་ཕྲུ་གུ་ཞིག་སད་ན་ད་དེ་ཙམ་ཉེས་པ་ཆེ་ཡོང་དགོས་ཤོག་ཕྲུ་གུ་ཞིག་སད་དེ་ནོག་པ། འདུག་ག་ལེ། ཕྲུ་གུ་ཞིག་སད་དེ་ཡིན་པ་སང་ད་ཉེས་པ་ཆེ་ཡོང་དགོས། ཁོ་པའི་སྐྱོན་ནོར་འཁྲུལ་ཅང་མེད་ཁན་ཅིག་ཨ་ངོ་ཆོག་ནི་ཡང་མི་ཆེན་མོ་ཞིག་ཡིན་ན་ནི་ཁོའི་ཨ་ངོ་ཆོག་པོ་སད་ད་ལ་ཨ་ངོ་ཆོག་པོ་ཨི་ངོ་ཆོག་པ་ཧྲོ་ཡོང་བཅུག་སྐྱག་ང་འཛིང་མོ་བཏང་སྐྱག་དེ་ཟུག་ཟེར་ཏེ་རྒྱུ་མཚན་མ་ནི་མང་པོ་ཞིག་བཤད་ད་འགྲོ། མཐའ་གཅིག་ཏུ་ང་ཨ་ངོ་ཆོག་པོ་སད་དེ་ཡིན་པ་ཡིན་ཅེས་ཟེར་ན་ཨ་ངོ་ཆོག་པས་ང་ཚིག་པ་ཧྲགས་པ་ཨ་ངོ་ཆོག་པས་ང་གནོད་པ་སྐྱལ་པ་ཨ་ངོ་ཆོག་པས་ང་ཅི་གཏོང་ཞིག་བཅོས་ཟེར་ཏེ་མི་ཆེན་མོ་ཞིག་ག་རྒྱུ་མཚན་བཤད་ཅེས་ཡོད་འགྲོ་ལེ། གྲོད་པའི་ནང་ཡོད་ཁན་ནི་ཕྲུ་གུ་ཞིག་གིས་ཅི་གནོད་པ་སྐྱལ་ཀྱག་ཨིན་བ་ཧྲོའང་ཡོང་བཅུག་སྟེ་མེད་ཀྱག་གནོད་པའང་སྐྱལ་ཏེ་མེད་ཀྱག་ཅང་གང་མེད་ཀྱག། ད་རང་ང་པེ་ནེ་ཙ་པིག་ཞིག་ཐོབ་པ་ན་གླ་ཕོགས་ཙ་པིག་ཞིག་ཐོབ་པ་ན་དེ་ཟུག་ཞིག་གི་ཕི་ཡ་མི་གཞན་མ་ཞིག་སད་ན་ད་གླ་ཕོགས་ཐོབ་ན་ཙམ་ཐོབ་འགྲོ། ཀ་རོར་ཅིག་ཐོབ་པ་འགྲོ། ལག་ཅིག་ཐོབ་པ་འགྲོ། ཡང་ན་གསེར་རྡོག་རྡོག་ཅིག་ཐོབ་པ་འགྲོ། མུལ་འཇོ་ལ་གང་ཐོབ་པ་འགྲོ། ཙམ་ཞིག་ཐོབ་པ་འགྲོ། ད་ཐུགས་བསམ་ས་ལང་གསེར་རྡོག་རྡོག་ཅིག་ལག་པའི་ནང་བཏང་ན་ཡང་མི་སད་ཕོད་ཅེས་རག་ཕོད་ཅེས་མ་ནེ་མ་ནོག། དེ་བོ་མ་ནེ་ཅོ་ཅེས་ཟེར་དང་འོས་པ་ཞིག་ཡང་མ་ནོག་ལ། དེ་ཟུག་ལ་ཞིག་མ་ནེ་མ་ནོག། ད་དེ་བོ་ཡང་ད་དེ་བོ་ངས་ང་རང་ནང་པའི་ཆོས་ཤིག་ནང་བསྟུན་ཏེ་ནང་ཆོས་སི་ལྟ་ཚུལ་བོ་བཤད་དེ་ཡིན། དེ་ང་རང་སེམས་ནས་ཡང་བསླབ་བྱའང་དེ་ན་ཡིན་གྱི་དེ་ཟུག་མཛད་ཅེས་པོ་པེ་ཉེས་པ་ཆེན་མོ་ཡིན་ནོག། ད་ཅི་ཕི་ཆེན་མོ་ནོག་ཟེར་ན་ཙོགས་ཟེར་ནོག། ར་མ་ཆེན་མོ་སད་ནའང་སྡིག་པ། ར་མ་ཆུན་སད་ནའང་སྡིག་པ་ཡིན་ནོག། དེ་ན་ཙོགས་ལ་ཡ་མི་ཆེན་མོ་སད་ནའང་སྡིག་པ། མི་ཆུན་སད་ནའང་སྡིག་པ་ནོག། ད་དེ་བོ་ཡང་ཅིག་ད་ཁོ་དངོས་པོའི་གནས་ཚུལ་བསམ་པ་བཏང་ན་ཧ་གོ་ཅེས་ཤིག་ཡིན་ནོག། མི་ཆེན་མོ་སད་ནའང་སྡིག་པ། མི་ཆུན་སད་ནའང་སྡིག་པ་ཡིན་ནོག། མི་ཆུན་ཟེར་ཏེ་སྡིག་པ་ཆུན་ཡོང་བ་མ་ནོག། མི་བསོད་ནམས་ཆེ་ཆུང་ངི་ཤེས་ཏེ། མི་སད་ཅེས་པོ་ལོ་50་པ་ཞིག་སད་ན་སྡིག་པ་ཆེ་ཡ། ལོ་10་པ་ཞིག་སད་ན་སྡིག་པ་ཆུང་ཟེར་ཅེས་ཡོང་བ་མ་ནོག་ལེ། མི་ལོ་50་པ་ཞིག་དང་10་པ་ཞིག་སད་ན་དེ་གཉིས་ཀའི་ནང་ན་ཀ་མི་བོ་བསོད་ནམས་ཆེ་ཡ་ཡིན། ཀ་མི་བོ་ཅིག་བསླབ་པ་གསུམ་དེ་ཟུག་ཞིག་དང་ལྡན་མཁན་ཅིག་དང་། ཡང་སྡེ་སྣོད་གསུམ་མའི་ཡོན་ཏན་ལྡན་མཁན་ཅིག་དང་། ཡང་ད་དེ་ཙོགས་སེ་ང་དང་བསོད་ནམས་ཆེ་ཆུང་ངི་ཁྱད་པར་ཡིན་འགྲོ། དེ་ཟུག་ཅིག་གི་སྡིག་པ་ཆེ་ཆུང་བོ་ཡོང་བ་ནོག་ལེ། གྲྭ་པ་ཞིག་སད་མི་སྐྱ་ཞིག་སད་ན་གྲྭ་པ་བོ་སད་ན་སྤྱི་བཏང་ནས་བཤད་ན་གྲྭ་པ་བོ་སད་ན་སྡིག་པ་ཆེ་ཡ་ཡོང་ནོག། ད་གྲྭ་པ་ཞིག་སད་མི་སྐྱ་ཞིག་སད་ཅེས་ཡིན་ན་ཡིན་ནའང་དེ་མི་སྐྱ་བོ་བྱང་ཆུབ་སེམས་དཔའ་ཙོགས་ཤིག་ཡིན་ནའང་ཡང་མི་སྐྱ་བོ་བྱང་ཆུབ་སེམས་དཔའི་སྡོམ་པ་ཡོད་མཁན་ཅིག་དང་ཡང་སྔགས་ཀྱི་སྡོམ་པ་ཡོད་མཁན་ཅིག་ཡིན། གྲྭ་པ་བོ་དེ་སྔགས་ཀྱི་སྡོམ་པ་ཙོགས་ཤིག་མེད་ད་ལ་སོ་ཐར་རི་སྡོམ་པ་གཅིག་པོ་མ་ནེ་མེད་ན་དེ་ནི་སྔགས་ཀྱི་སྡོམ་པ་ནང་བྱང་ཆུབ་སེམས་དཔའི་སྡོམ་པ་ཡོད་མཁན་པོ་སད་ན་ཧ་ལམ་སྡིག་པ་ཆེ་ཡ་ཡོང་དགོས་ཤེས་ཟེར་ནོག། དེ་ཙོགས་ལ་ཡ་ད་ང་དང་ད་མི་ཚེ་ནང་དེ་ཙོགས་ཤིག་སུ་ཡིན་ནའང་འཕྲད་སྲིད་པ་ནོག། ད་དེ་འཕྲད་སྲིད་པ་ནོག་ལེ། དེ་ནི་རང་རང་ཡང་ཨོ་ད་མ་ནེ་ཚུལ་བསྟན་ཁྱེད་རང་ལོ་ཆུང་ནི་ནོག། ཁྱེད་རང་ཕྲུ་གུ་ནོག། ད་མ་ནེ་མ་འགྲིག་ན་མང་མ་ཅོ་ནོག་སོང་པ་སང་ད་དེ་ཕྲུ་གུ་མགྱོགས་པ་མགྱོགས་པ་ཤི་དགོས་ས་ནོག་ཟེར་ཏེ་རང་ལ་ཟེར་ཏེ་ཡོད་ན། ད་དེ་རིང་ཚག་པ་ཟེར་ཚར་ཏེ་ཡོད་ན་ད་བླ་མ་དཀོན་མཆོག་གསུམ་ཟེར་ཏེ་ད་མ་ནེ་ཕི་ལོག་ཅ་ལག་མང་པོ་ལྟ་ཅེས་མ་ནེ་མ་ནོག། དེ་ནི་རང་རང་ནང་འདུག་སེ་སྡིག་བཤགས་ཅོ་དགོས་ཤེས་ཟེར་ནོག། གཉེན་པོ་སྟོབས་བཞི་བསྟེན་ཏེ་སྡིག་བཤགས་ཅོ་དགོས་ཤེས་ཟེར་ནོག། ད་གཉེན་པོ་སྟོབས་བཞི་བསྟེན་ཏེ་སྡིག་པ་བཤགས་ན་དེ་ནི་སྡིག་པ་མང་མང་ཉུང་དག་ག་འགྲོ་ཀུ་ལེ་ཀུ་ལེ་སྡིག་པ་དག་ག་ནོག། སྡིག་པའི་འབྲས་བུ་ཆུང་ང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 ་ཆ་ཆེན་ཅིག་གི་དེ་ནི་མགྱོགས་པ་སྨིན་ཅེས་ཟེར་ན་དེ་ནི་ཀུ་ལེ་སྨིན་ཅེས་ཀུ་ལེ་སྨིན་ཅེས་རྒྱངས་སེ་རྒྱངས་སེ་རྒྱངས་སེ་མ་ནེ་མི་ཡན་མི་སྨིན་ཅེས་ཟེར་དེ་ཟུག་གི་གཉེན་པོ་སྟོབས་བཞི་བསྟེན་ཏེ་སྡིག་པ་བཤགས་ན་ཡང་སྡིག་པ་ཙ་པིག་ཙ་པིག་ཡང་ཡང་ཡང་ཏན་ཏན་ཆ་ནོག། ད་ཅི་དང་མི་སད་ཅེས་སི་སྡིག་པ་སྡིག་པ་ཧ་ལས་པའི་ཆེན་མོ་ནོག། གཉེན་པོ་སྟོབས་བཞི་ཀུན་ཏེ་སྡིག་པ་བཤགས་ན་ཡང་མ་ནེ་ལོ་ནེ་ལོ་ལོ་ནེ་ལོ་ལོ་ནེ་ལོ་ད་མ་ནེ་ཕྱི་ལོག་གི་ཟང་ཟིང་ང་མགོ་མ་ནེ་མ་འཁོར་ར་ད་པེ་ཁོ་རང་ཆོས་རྣལ་མ་ཞིག་ཅོས་ཏེ་སྡིག་བཤགས་པོ་པེ་ཁོ་རང་ཅིག་ལོ་ནེ་ལོ་ལོ་ནེ་ལོ་ལོ་ནེ་ལོ་མི་ཚེ་གང་པོ་པེ་དེ་ཟུག་ཞིག་ཡིན་ན་བུད་དགོས་ཤེས་ཤིག་ཡིན་ནོག། མ་ནེ་དེ་མ་ནེ་ཐག་བཅད་དེ་ད་ཨི་མི་ཚེ་སྐྱེ་བ་རྟིང་མ་དམྱལ་བ་ཆ་ཅེས་པོ་ད་འཇོག་པ་ཡིན་ན་སྐྱེ་བའི་གང་འོ་ད་དེ་ཅིག་མཐོང་ཆོས་ལ་ཡང་ཅིག་འབྲས་བུ་ངན་པ་སྨིན་ཅེས་སི་ཉེན་ཁ་ཤུགས་ཆེན་མོ་ཏན་ཏན་ཡོད་དེ་ནོག། སྐྱོད་པ་སང་ད་ངས་དོན་དག་པོ་ཅི་ཞུས་ཏེ་ཞུ་ན། ད་དེ་ཟུག་གི་སྡིག་པ་ཤུགས་ཆེན་མོ་ཅོ་བ་ལ་ཉེ་བའི་མི་རིགས་ཐུག་ན་དེ་ནི་རང་རང་དེ་བོ་བཀག་དགོས་ས་ཀྱག། དེ་བོའི་ཀ་ནས་ང་དང་སྡིག་པའི་ལས་ལ་འཇུག་མ་བཅུག་པ་དེ་མི་བོ་ཁ་ཏ་བསླབ་བྱ་བཏང་དགོས་ཤེས་ཡོད་ནའང་འདྲ། ང་དང་ཅི་ཐབས་ཤིག་བཀོལ་ཏེ་དེ་མི་བོ་དེ་ཟུག་སྡིག་པའི་ལས་ལ་འཇུག་མ་བཅུག་ན་དེ་ནི་འཇུག་མ་བཅུག་ན་དེ་ནི་རང་རང་དཔེ་ཕན་ཡོན་ཆེན་མོ་ཀྱག། ཧ་ལས་པའི་ཕན་ཡོན་ཆེན་མོ་ཀྱག། དེ་ཙོགས་སེ་མི་ཐུག་ན་དེ་ཙོགས་སེ་གོ་སྐབས་ཤིག་རང་རང་ཐོབ་ན་དེ་ནི་རིན་ཆེན་ནི་གཏེར་དང་གཏེར་རང་རང་གཏེར་ཞིག་ཐོབ་པ་ཙོགས་ལ་ཡ་དེ་ཙམ་ཅིག་རིན་ཅན་བརྩི་དགོས་ས་ཀྱག། དེ་ཙམ་ཅིག་ཁག་ཅན་ནང་རིན་ཅན་བརྩི་དགོས་ཤེས་དེ་ཟུག་ཅིག་ཡིན་ཀྱག། དེ་ད་དཔེར་ན་ང་རང་ཉམས་མྱོང་ནང་སྦྱར་ཏེ་བཤད་ན་དེ་ནི་སྔན་མ་འོ་ན་ང་འོ་དེ་ཟུག་བྲིས་ག་འགྲིག་ཡོང་། ད་གྲྭ་པ་ཞིག་ག་དེ་ཟུག་ཞིག་བྲིས་ཏེ་གྲྭ་པ་ཞིག་གི་སྤེ་ར་ཟེར་སྟངས་ཤིག་དེ་ཟུག་ཞིག་མ་འགྲིག་ག་ཨ་མི་བས་དེ་ཕྲུ་གུ་བོ་སད་དེ་ཟུག་བཅོས་ན་ནི་གྲྭ་པ་ཁོ་རང་རང་རང་ཁྲིམས་པོ་ཉེས་པ་ཡོང་བ་ནོག། མ་ཚད་དེ་ནི་མི་ཞིག་སད་ཅེས་སི་ཉེས་པ་ཡོང་ཅེས་སི་འཇིགས་སྣང་དེ་ཟུག་ཆེན་མོ་ཞིག་ག་མེད་ན་ཡང་ས་ཞིག་ག་སླེབས་པ་ཙོགས་ཤིག་ནོག། དཔེ་རི་ཟུར་པོ་ཞིག་གི་ཡང་ཡང་སླེབས་པ་ཙོགས་ཤིག་ཡིན་ནོག། དཔེ་ང་ད་དཔེ་སོ་སོ་སེམས་མེད་ན་དཔེ་ཚོར་སྣང་དཔེ་འཇིགས་སྣང་ང་ཚོར་སྣང་ཙོགས་ཤིག་རང་རང་སླེབས། ཀ་ནེ་ཀ་ནེ་བསམ་མཁན་ཙོགས་ཤིག་དཔེར་ན་ཉིན་པའི་སེམས་ཐག་བཅད་དེ་མ་ནེ་སད་དགོས་ས་མ་ནོག། དེ་ཟུག་པ་ན་མ་ནེ་མ་འགྲིག་ག་ནོག། ཐག་བཅད་དེ་མ་འགྲིག་ག་ནོག་ཟེར་ཏེ་ཞུ་དགོས་ཤེས་ཁག་ཅན་ཡིན་ནོག། དེ་ཟུག་གོ་སྐབས་ཅིག་རང་རང་ཐོབ་ན་དེ་ནི་དེ་ཡང་རིན་ཆེན་གཏེར་དང་འཕྲད་པ་ནང་བཞིན་ཅིག་དེ་ཟུག་ཐུགས་བསམ་སལ་དགོས་ས་ཀྱག། ད་དེ་བོ་ཡིན་ཤོད་ད་ལེ། ད་དེ་བོ་སོང་པ་སང་སྡིག་སྡུག་དྲག་པོ་ཡོད་ཟེར་ན་སྡུག་དྲག་པོ་ཡོད་ཟེར་ན་ད་སྡུག་བསྔལ་དྲག་པོ་ཡོད་ཞུ་ན་ཉམ་པོ་ད་དམྱལ་བའི་སྡུག་བསྔལ་ཚོ་སྡུག་བསྔལ་དྲག་པོ་ནོན་ཏེ་ཡོང་འགྲོ། ད་སྡུག་བསྔལ་བོ་ཕྱོགས་མང་པོ་ཞིག་ནས་སྡུག་བསྔལ་ཡོང་ཅེས་ཡོད་ཀྱག། དཔེར་ན་ཁར་ཇི་མེད་ད་སྡུག་བསྔལ་བས་ཁར་ཇི་མ་ནས་མ་ཐུབ་པ་མ་ཐུབ་པ་མ་ཐུབ་པ་བས་སྡུག་བསྔལ་ཡོད་ཀ་ནས་སེམས་ཅན་ནི་ཐུག་ན་ད་སེམས་ཅན་མེད་ཁ་མེད་མི་ཡིན་དགོས་ས་མ་ནོག། ཁར་ཇི་མ་ཐུབ་ཀ་ནས་ཁྱི་ཡིན་འགྲོ། ཡང་ཁར་ཇི་མ་ཐུབ་ཀ་ནས་དུད་འགྲོ་སེམས་ཅན་ཡིན་འགྲོ། ཡང་ཆུ་ཁར་ཇི་མ་ཐུབ་ཀ་ནས་བྱིས་པ་ཡིན་འགྲོ། ཡང་ཆུ་ཁར་ཇི་མ་ཐུབ་ཀ་ནས། ད་དེ་ཀུན་རང་རང་ཅིག་ཁོར་ཡུག་གི་ནང་ཡོད་མཁན་པོ་ཡང་ཡང་ཐུགས་བསམ་སལ་དགོས་ཤེས་མ་ནི་ཁག་ཅན་ཡོད། དཔེར་ན་ང་རང་དགོན་པ་དེ་ཟུག་གི་ལ་རྒན་ཅིག་ཡོད་ལེ། མེ་མེ་ལེ་རྒད་པོ་ཞིག་ག་བོ་དེ་ནས་ད་ཁོ་ན་མེ་མེ་ལེ་ཁོ་རང་དེ་ནས་དེ་ངོ་རི་ནས་སྐུ་འགྱེད་རིག་སྐུ་ཡོན་རིག་ཕུལ་མཁན་རིག་དེ་ཟུག་རིག་ད་ཡིན་མེད་ན་ཧེ་དེ་ཟུག་རིག་ཡིན་ཀྱག་པ། དེ་ནས་མེ་མེ་ལེ་པེ་ནེ་ཙ་པིག་ཞིག་འབྱོར་ར་ན་མཉམ་པོ་དེ་ནས་ཟ་ཁང་ཡོངས་པ། དེ་ནས་ཟ་ཁང་ཡོང་ན་མེ་མེ་ལེ་རྒྱབ་པོ་ནས་ཁྱི་མང་པོ་བི་ཟ་ཁང་ཕི་ལོག་སྲུང་སྟེ་འདུག་ག་ནོག། ཅི་ཟེར་ན་མེ་མེ་ལེ་ནམ་རྒྱུན་ནས་ཟ་ཁང་ཤོད་པ། དེ་ནས་ཨིན་བ་ལོ་ཕྱོགས་ལ་ཡ་པོ་རོ་ཁྲ་ཟེར་ཏེ་ད་གི་ཧྲ་མོ་ཞིག་ཡོང་ནོག། ཅིག་ད་ཕྱོགས་མང་པོ་ནས་ཆ་སྟེ་ཡོད་མཁན་ཙོགས་ཤིག་ད་གི་ཧྲ་མོ་པོ་རོ་ཁྲ་ཟེར་འདུག་བ་ལེ། ད་ག་ང་དེ་ལ་དྭགས་སི་པོ་རོ་ཁྲ་མ་ནི་ལ་ཨིན་བ་དེ་ཀེ་ར་ལ་ད་གི་ཟེར་ཅིག། ད་དེ་ཙོགས་སེ་དེ་ནི་མ་ནི་མང་པོ་ཞིག་མེ་མེ་ལེ་ཅིག་ཉོ་ནོག། དེ་ནི་ཉོས་ཏེ་ན་ཕི་ལོག་པ་དེ་ནི་ཁྱི་གུན་ན་བཏང་ནོག་ལེ། དེ་མེ་མེ་ལེ་ཟ་ཁང་ན་མེ་མེ་ལེ་སྲུང་སྟེ་འདུག་པ། མེ་མེ་ལེ་ལེབ་པ་ན་མེ་མེ་ལེ་ཟ་ཁང་ན་ཆ་ནས་མོ་ཁྱི་ཚང་མ་སྲུང་སྟེ་འདུག་པ་ནོག་ལེ། འདུག་ག། དེ་ནི་དེ་བོ་མ་ནི་ལ་ཡང་མེ་མེ་ལེ་པེ་ནེ་མང་ཉུང་ཞིག་ཅིག་འབྱོར་ར་ན་མཉམ་པོ་དེ་མེ་ལེ་བས། ད་ང་འོ་ན་ཅིག་ཉི་མ་ཅིག་ད་འོ་དེ་དང་པོ་མཐོང་ས་ནས་ང་ཉི་མ་ཅིག་སྐོར་ར་ཆ་ས་ནས་དེ་ནས་སྐོར་ར་སྐོར་ལམ་བེ་ཀ་དེ་ནས་འབུ་ཕྲ་མོ་མང་པོ་ཚང་ཡོང་འདུག་ག་ལེ། འབུ་ཕྲ་མོ་གུན་ནས་ཚང་ལ་འདུག་ན་ཁ་རལ་དེ་རིགས་དེ་ནས་ང་ད་དེ་ཟུག་ཅིག་སྤུངས་ཏེ་འདུག་ག་ལེ། ང་ད་དེ་ནས་ཅིག་ས་ར་གུན་ཙོགས་ལ་ཡ་ཡི་རྡོབ་རྡོབ་བ་ཡི་ཁ་ཐོག་བ་ད་མ་ནས་ད་མང་པོ་མ་ནོག་བ་ར་གང་ཙོགས་རིགས་དེ་ཟུག་གི་སྤུངས་ཏེ་ཡོང་འདུག་ག་ལེ། དེ་ཅི་ཞིག་ད་ས་ང་ད་འབུ་ཕྲ་མོ་གི་འབུ་ཚིག་ཕྲ་མོ་གྲོ་མ་འབུ་གྲོ་མའི་ཚང་ལ་འདུག་ན་ཡ་ཁ་རལ་དེ་རིགས་ཟུག་གི་སྤུངས་ཏེ་བུད་འདུག་མེ་ལེ། ད་དེ་ཟུག་གི་སྤུངས་ཏེ་འདུག། ད་ང་ལ་ད་སུའི་སྤུངས་ཏེ་པ་ཏ་མ་སོང་། དེ་ནས་གཏིང་ནས་ཀུ་ལེ་ཀུ་ལེ་པ་ཏ་སོང་ཨི་མེ་ལེ་བའི་ཟུག་ཅོ་རོ་ཟེར་ར་མོ། དེ་ནས་ང་ཉི་མ་ཅིག་མེ་ལེ་བའི་དེ་ཟུག་ཅོ་ལ་མཐོང་ལེ། སྙིང་གུ་རུས་པའི་གཏིང་ནས་པེ་རྗེས་སུ་ཡི་རང་སྐྱེ་ཅེས་མ་ནི་ཧ་ལས་པའི་འདུག་པ་ནི་ང་ལམ་ཞིག་ག་ཡོད་པེ། ཕི་ལོག་ལམ་ཞིག་ག་ད་པེ་ཁོ་རང་པེ་ད་གཟུགས་པེ་ད་མ་ནི་མི་འགྲིག་ཚོར་པ་ད་ཡིན་ན་སེམས་ནས་ད་མ་ནི་མེ་མེ་ལ་པེ་རྐང་པ་ལག་པ་ཐམས་ཅད་པེ་ཆག་པོ་ཅེས་མ་ནི་སེམས་ནས་དེ་ཟུག་ཚོར་བ་ཞིག་ཡོངས་ལེ། ད་དེ་བོ་ཧ་ལས་པའི་ཁག་ཅན་ཡིན་ཀྱང་སྡུག་བསྔལ་དྲག་པོའི་ད་ཅིག་སྡུག་བསྔལ་དྲག་པོ་དེ་བའང་པེ་ཁར་ཇི་མ་ཐོབ་པའི་ཟས་ནོར་ཟས་དང་ནོར་ལ་ཕོངས་པའི་ད་དང་པོ་ད་ཁར་ཇི་ནོག། ད་ཁར་ཇི་མ་ཐོབ་པ་སྡུག་བསྔལ་མ་ནི་མང་པོ་ཡོད་མཁན་པེ་བྱིས་པ་རིགས་ཡོད་འགྲོ། སེམས་ཅན་སྡུག་བསྔལ་རིགས་ཡོད་འགྲོ། དེ་ཟུག་མཐོང་བ་ན་ཉེ་པོ་དེ་ནི་རང་རང་རིན་ཆེན་གཏེར་ཐོབ་པ་ཙོགས་ཅོ་གོ་ས་ནོག་ལེ། ས་ཡོག་གི་གཏེར་ཐོབ་པ་ཙོགས་པེ་རིན་ཆེན་ཅོས་ཏེ་རྩ་ཆེན་མོ་ཅོས་ཏེ། དེ་བོ་པེ་ཁོ་རང་གཅེས་པ་མཉམ་པོ་དེ་ཟུག་གུས་སྐབས་པོ་པེ་དང་ལེན་ཅོ་ཅེས་འདུག་ག་ལེ། འོ་དེ་ཟུག་ཟེར་ཏེ་ནོག། རིན་ཆེན་གཏེར་དང་འཕྲད་པ་བཞིན། རྙེད་པར་དཀའ་བ་ཟེར་ན་ཧ་ལས་པའི་ཐོབ་ཅེས་ཁག་པོ་ནོག། དེ་ཟུག་གི་གུས་སྐབས་ཐོབ་ན་དེ་བོ་སྐོར་ལ་མ་ནི་མ་བཏང་དེ་བོ་པེ་དང་དུ་ལེན་ཏེ་དེ་བོ་གུས་སྐབས་ཙོགས་སུ་ལེན་ཏེ་དེ་ནི་རང་རང་ཉམས་ལེན་ཅོ་ཅེས་སོང་། ད་དེ་བོ་རང་རང་ཉམས་ལེན་ཅོ་ཅེས་སུ་གུས་སྐབས་ཧ་ལས་པའི་མཆོག་ཏུ་གྱུར་བ་ནོག་ལེ། ད་དེ་ཙང་གུས་སྐབས་ཆེ་ཅི་རག་ཟེར་ཅེས་ཤིག་ཡིན་ནོག་བ། འོ་དེ་སྐྱོད་པ་སང་ད་དེ་བོ་ཁར་ཇི་ཕོངས་ཏེ་ཡོད་མཁན། ད་ཁར་ཇི་ཕོངས་ཏེ་མེད་ན་ལ་ཡང་པེ་ཁོ་རང་གོན་ལག་ག་ཕོངས་ཏེ་ཡོད་འགྲོ། མགོ་དཔེར་ན་ལ་དྭགས་ཙོགས་སེ་ཡུལ་གྲང་མོ་གོན་ལ་དེ་ནས་པེ་གོན་ལག་ཅིག་དྲོན་མོ་ཞིག་གོན་རྒྱུ་མེད་ན་དེ་ནས་ཧ་ལས་པའི་ཅིག་ཅི་ཞུ་ཆོག་ག་རེ་ད་ཕངས་པ་ཡིན་ནོག་ལེ། སྔན་མ་ད་ང་ཤེས་མཁན་ཅིག་བརྒྱུད་དེ་དེ་ནས་ནུབ་ར་ཞིག་ནས་དེ་ནས་ཀུ་ལི་མ་ནི་མང་པོ་ཞིག་ག་གང་ཤུགས་པོ་ཤེས་འདུག། དེ་ནས་གྲང་མོ་འདུག་ཅིག་འདུག་ཟེར་ཟེར་ར་དེ་ནས་ཁ་གྲང་པོ་དེ་ནས་ང་ལས་མ་ནི་མང་པོ་ཞིག་ན་མགོ་འཁོར་ཏེ་ང་ཁ་གྲང་པོ་ཅིག་གི་རོགས་རམ་ཅོ་ཅེས་ཤིག་ཡ་ཏོ་ཅོ་ཅེས་ཤིག་དེ་ཟུག་ཞིག་མ་ནི་མ་སོང་། དེ་ནས་པེ་སྟིང་པོ་ནས་པེ་ང་ཉིད་ན་པེ་འགྱོད་པ་ཡོང་སོང་ཚུལ་དང་དེ་ཞག་དེ་ཙ་ནས་ང་ལོན་ཅིག་སླེབས་ཏེ་ཡིན་ན་ཡང་ང་པེ་སྣང་མེད་སོང་། ང་ད་ཨེ་ལོ་ཞིག་ནམ་ཞུགས་ཡང་ལས་ངན་པེ་ན་ལས་མང་པེ་ན་ལས་གཞན་མ་མང་པེ་ན་མགོ་འཁོར་ཏེ་དེ་ཟུག་གི་ཅིག་ལུས་སོང་། དེ་དེ་སྟིང་པོ་ནས་པེ་ང་འགྱོད་པ་པེ་སྙིང་གུ་རུས་པའི་སྟེང་ནས་འགྱོད་པ་སྐྱེས་ས་མ་ནི་མ་འགྲིག་ག་བསམ་པའི་བསམ་པ་ཞིག་ད་རང་རང་དེ་ཟུག་གུས་སྐབས་ཅིག་དང་ནུས་པ་ཞིག་ཡོད་དེ་ཅིག་ཡང་དེ་ཡོད་ན་ཡང་ཅིག་ལས་ཡང་ཅིག་ཅོ་ན་མཉམ་པོ་ལས་གཞན་མ་ཞིག་ལུས་ཤར་བ་ལེ། འོ་སང་དེ་སེམས་མེད་ན་དེ་རང་རང་ཉན་མཁན་པོ་སྟིང་མ་ནས་པེ་ཅིག་ཏོག་ཞིག་ཅོ་དགོས་ཤེས་ནོག་ག་བསམ་པའི་བསམ་པ་ཞིག་རང་རང་སྐྱེས། འོ་དེ་ཚོ་བ་དེ་ནས་རང་རང་གུས་སྐབས་ཐོབ་པ་ན་མཉམ་པོ་དེ་ཚོ་ཀུན་དེ་གོན་ལག་ཡང་གོན་ལག་མེད་ད་ལ་ཡང་ཨ་བི་ལེ་མེ་མེ་ལེ་རིགས་ལྟད་མོ་རིགས་ག་བཞུགས་ཏེ་ཡོད་འགྲོ། ཡང་ཅིག་ཆོན་ཚ་ཅིག་ཡོད་འགྲོ། ཅིག་མེ་ལེ་རིགས་ཡོད་འགྲོ། དེ་ནས་རང་རང་དང་པེ་ན་དགོན་པ་མཇལ་ལ་སྐྱོད་ད་འགྲོ། ཡང་གུས་སྟོར་ཡང་བྲལ་ཏེ་དགོན་པ་མཇལ་ལ་སྐྱོད་ཟ་ནས་ཡང་དེ་ཚོ་མེ་ལེ་རིགས་ནང་ཨ་བི་ལེ་རིགས་ག་གང་ཤུབ་དགོས་ཤེས་ཡོད་འགྲོ། གང་ཤུབ་དྲོན་མོ་རིགས་དགོས་ཤེས་ཡོད་འགྲོ། དེ་ན་ཚོགས་ལ་ཡ་ཡང་ཚོགས་ལ་བཞུགས་སོད་ཀ་ནས་མེ་ལེ་རིགས་ག་ཟླ་གམ་དྲོན་མོ་རིགས་དགོས་ཤེས་ཡོད་འགྲོ། དེ་ཟུག་རིགས་ཡོད་ན་དེ་ནས་རང་རང་ད་ཅིག་རང་རང་ནུས་པ་ཡོད་ན་རང་རང་རྒྱུ་དཔལ་འབྱོར་དང་དེ་ཟུག་གི་རང་རང་ཁྱོག་ས་ན། ཁྱོག་ས་ཟེར་ན་ད་ཅིག་ད་ཐག་ག་ན་ཡང་ན་ཁྱོག་ས་ན་ཡང་ན་ཁུར་ཉན་ཅེས་ཤིག་ཡོད་ན། དེ་དེ་བོ་ཧ་ལས་པའི་ཁག་ཅན་ཡོང་ད་དེ་ཚོ་གུས་སྐབས་པོ་གུས་སྐབས་ཡིན་ཧ་བསམ་སྟེ། རང་རང་ཆོས་ཆོས་ཟེར་བ་མེད་ཁ་མེད་ཅིག་དཔེ་ཆ་སིལ་ཟེར་ཏེ་མ་ནོག། ཁ་འདོན་ཟེར་ཏེ་མ་ནོག། དེ་ནས་རང་རང་སེམས་འགྱུར་བ་བཏང་དགོས་ཤེས་པོ་དེ་ནས་བདེན་པའི་ཆོས་པོ་དེ་བོ་ནོག། དེ་ཚོ་མཛད་དགོས་ཤེས་པོ་ཁག་ཅན་ཡོང་ལེ། ད་དེ་བོ་ནོར་གྱི་ཕོངས་པ་སོང་བ་ལེ། ད་དེ་ན་ཙོགས་ལ་ཡ་ཡང་དཔེ་ཆ་དཔེ་ག་ཟུག་ཅིག་ཡིན་ན་ཡང་སེམས་ཅན་དེ་ཟུག་རང་བཞིན་ངན་པའི་སེམས་ཅན་ཡིན་འགྲོ། སྡིག་པ་ཚབས་ཆེན་མོ་ཅོ་ཡིན་ཅིག་ཡོད་མཁན་ཅིག་མ་ཅོ་ང་ལ་ཡང་ན་ཅབ་ཅོ་ཡང་ཅོ་ཚར་མཁན་ཅིག་ཡོད་འགྲོ། ཅོ་ཡིན་ཞུ་ཅོ་ཡིན་འདུག་མཁན་ཅིག་ཡོད་འགྲོ། ཡང་དེ་བོ་མ་ཚད་སྡུག་བསྔལ་ཤུགས་ཆེན་མོ་ཅིག་མྱོང་ཡོད་མཁན་ནི་སེམས་ཅན་རིགས་དེ་ཟུག་རིགས་ཐུག་པ་ན་མཉམ་པོ། དེ་ནས་རང་རང་ཕར་ཕྱིན་དྲུག་གི་ནང་ནས་དེ་ནས་དང་པོ་ཕར་ཕྱིན་གསུམ་པོ་ཉམས་ལེན་ཅོ་ཅེས་སི་གོ་སྐབས་བླ་ན་མེད་པ་ཡིན་ཅོ་ནོག། རང་རང་སྦྱིན་པའི་ཉམས་ལེན། སྦྱིན་པ་ཚུལ་ཁྲིམས། ཚུལ་ཁྲིམས་པའི་ཉམས་ལེན། དེ་ནས་བཟོད་པའི་ཉམས་ལེན། འོ་ད་བཟོད་པའི་ཉམས་ལེན་པོ་ག་ཟུག་གི་ནོག་ཟེར་ན་དེ་ནས་རང་རང་ནང་གཞིས་མ་ཡིན་འགྲོ་ནང་མི་ཡིན་འགྲོ་སུ་སུ་ཉེ་མཛའ་བོ་ངོ་ཤེས་ཡིན་འགྲོ་དེ་ཟུག་གི་ནང་རང་རང་ནང་མི་ནང་ཅིག་བར་རིན་འདུག་ག་འགྲིག་ཡོད་འགྲོ། རང་རང་སྤེ་ར་རྩོག་པོ་ཟེར་ར་འགྲོ། རང་རང་རྒྱབ་ནས་པའི་ཚིག་དེ་སྤེ་ར་ཅོ་འགྲོ། རྒྱབ་ལོག་ནས་ཡང་མུག་ཡིན་བུག་ཡིན་འདུག་ག་འགྲིག་ཡོད་འགྲོ། དེ་ཟུག་གི་ཅི་ཡོད་ནའང་དེ་ནས་རང་རང་དེ་གུན་ན་ཡང་ཁ་ལན་ལན་ལོག་དེ་ཟུག་མ་ནས་མ་མཛད་ད་དེ་ནས་ཙམ་ཐུབ་ལོ་རང་ལོ་སློབ་སྦྱོང་ཅོ་ག་ཅིག་ཡིན་ན་མགོ་བཅུག་སྟེ་དེ་ནས་རང་རང་སློབ་སྦྱོང་པོ་ཙ་པིག་ཞིག་མ་ཅོ་ཅེས་འདུག་ག་ལེ། གཞན་མ་རིག་སྤེ་ར་རིག་ཧྲོ་དང་འགྲོ་སྤེ་ར་རྩོག་པོ་རིག་ཟེར་ར་འགྲོ། རང་གནོད་ཅེས་ཤིག་ཟེར་ན་དེ་གནོད་ལན་པོ་ཨང་བ་མ་བཏང་། དེ་ནས་རང་རང་སློབ་སྦྱོང་ཅོ་ག་ཡོད་ན་དེ་གནོད་ལན་པོ་སློབ་སྦྱོང་པོ་མ་རིག་མཛད། དེ་བོ་རང་རང་ཕན་གཞན་མ་གནོད་པ་མ་སྐྱལ་རང་རང་གནོད་པ་མེད་ད་ལ། འདུག་ག་ལེ། དེ་བོ་བཟོད་པ་སྒོམ་པའི་ཐབས་ཅིག་ཡང་ཡིན་ནོག་ལ། དེ་ནས་པེ་གཞན་མའི་རང་ཅིག་ཟེར་ན་རང་རང་སེམས་མེད་ན་ཙ་པིག་ཞིག་གནོད་དེ་ཕོག་སྟེ་རང་རང་སྐྱིད་པོ་མེད་ན་དེ་བོ་སྐྱིད་པོ་མེད་མཁན་པོ་ཨེ་ནར་ཇི་ཙོགས་ཤིག་དེ་བོ་ནུས་པ་ཙོགས་ཤིག་སོ་མ་ཞིག་སྐྱེ་ནོག་ལེ། ངལ་མི་ངལ་ཅེས་སི་ནུས་པ་ཙོགས་ཤིག་སྐྱེ་ནོག། དེ་བོ་ནུས་པ་བོ་ཡུས་ཅོས་ཏེ་བེད་སྤྱོད་བཏང་སྟེ། སློབ་སྦྱོང་ན་བཏང་དགོས་ཤེས་མ་ན་ཁག་ཅན་ནོག་ལེ། སློབ་སྦྱོང་ཅོ་མཁན་ཅིག་ཡིན་ན། ཡང་སློབ་སྦྱོང་ཅོ་མཁན་ཅིག་མ་ན་ཡང་ཕྱག་ལས་མཛད་མཁན་ཅིག་ཡིན་ན་དེ་ཞག་པོ་ཕྱག་ལས་མང་ང་ཞིག་མཛད་དགོས་ཤེས་ཟེར་ནོག། ཅི་ཟེར་ན་དེ་བོ་ཟེར་ན་ང་ལ་མ་ནོག་ཤོད་ད་ལེ། ཡང་དེ་བོ་མ་ན་ལ་ཡང་མ་ཎི་བསགས་མཁན་ཅིག་ཡིན་འགྲོ་སྐོར་ར་སྐྱོད་མཁན་ཅིག་ཡིན་ན་དེ་དེ་ཟུག་མི་རིགས་བར་ན་དེ་ཟ་སྐོར་ར་བོ་མང་ང་ཞིག་སྐོར། འདུག་ག་ལེ། མ་ཎི་མང་ང་རིག་སོག། འོ་དེ་ཞག་པོ་འོ་དེ་མཛད་དགོས་ཤེས་པོ་ཧ་ལས་པའི་ཁག་ཅན་ནོག། ད་དེ་བོ་རང་ལན་ཙོགས་ཤིག་ག་འདུག་ག། ལན་པོ་ཨ་ངོ་ཤོག་མི་བོ་གནོད་པ་སྐྱལ་ཅེས་མ་ནོག། ཅི་ཟེར་ན་ཨ་ངོ་ཤོག་མི་བོ་བཙོག་པོ་ཞིག་ཟེར་ན་ཁོའི་སེམས་བཙོག་པོ་བས་ཅེས་ཟེར་ན་ཁོ་ཅང་རང་མ་ནི་མེད་ཀྱག། ཁོ་རང་སེམས་བཙོག་པོ་བས་ཅིག་མི་ཚིག་དེ་ཟེར་ཏེ་ཡིན་འགྲོ། ཁོང་ཁྲོའི་དབང་གིས་ཟེར་ཏེ་ཡིན་འགྲོ། འདོད་རྔམ་མའི་དབང་གིས་ཟེར་ཏེ་ཡིན་འགྲོ། ང་རྒྱལ་ལའི་དབང་གིས་ཟེར་ཏེ་ཡིན་འགྲོ། ཨ་ངོ་ཤོག་མི་བོ་ཁོ་སྡིག་པ་རེ་ཨ་ངོ་ཤོག་མི་བོའི་སྐྱོན་མ་ནོག་ལེ། ཨ་ངོ་ཤོག་མི་སྡིག་པ་རེ་ཁོ་བེ་གོ་སུ་རེ་ནོག། ཁོ་སྐྱོན་མེད་དེ་ནོག། ཁོ་ཅིའི་སྐྱོན་ནོག་ཟེར་ན་ཁོའི་ནང་ཡོད་མཁན་ནི་སེམས་བཙོག་པོ་བའི་སྐྱོན་ནོག། ཁོ་རང་རང་དབང་མེད་ད་ལ་དེ་སེམས་བཙོག་པོ་ཁོ་རང་དུཤ་མན་སེམས་བཙོག་པོ་བས་ཁོ་བཀོལ་ཏེ་ནོག་ལེ། འདུག་ག། ང་ཏང་བེར་ག་ཞིག་བཀོལ་ཏེ་བེར་ག་མཉམ་པོ་ཁྱི་ཡལ་འདུག་ན་བེར་ག་བའི་ནོར་འཁྲུལ་ཅང་མ་ནོག་པ། ང་ཏི་ནོར་འཁྲུལ་སོང་པ་སང་འོ་དེ་ཙོགས་ལ་མི་གཞན་མ་ཞིག་ང་ཏང་སྤེ་ར་བཙོག་པོ་ཟེར་ན་མཉམ་པོ་མི་གཞན་མ་བའི་ནོར་འཁྲུལ་མ་ནོག། འོ་སྤེ་ར་བཙོག་པོ་གལ་ཏི་ནོག། སྤེ་ར་བཙོག་པོ་ཟེར་བཅུག་མཁན་པོ་སེམས་བཙོག་པོ་བའི་ནོག། སོང་པ་སང་སེམས་བཙོག་པོ་གལ་ཏི་སེམས་བཙོག་པོ་བ། དེ་ན་ད་དམིགས་བསལ་ལས་རང་ཕི་ལོག་ནས་ཅིག་ཁ་ཏང་ཅིག་ཅོ་སང་ཤེས་པོ་ད་པི་ཞིག་དཀགས་པོ་ཡོང་ནོག། ལབ་ཞ་རྒྱབ་ཤེས་ཏུ་ཤོད་ནས་ལབ་ཞ་རྒྱབ། གཞན་མ་ཚང་མས་སང་འོ་དེ་སེམས་བཙོག་པོ་སྐམ་ཅོ་ཅེས་སི་ཐབས་པོ་ཅི་ནོག་ཟེར་ན་ཨིན་བ་བཙོག་པོ་ཞིག་ཟེར་ན་ཨང་བ་བཙོག་པོ་མ་མོལ། ཨིན་བ་གནོད་ཅིག་སྐྱལ་ཏེ་ཡོད་ན་ཡང་ཨང་བ་གནོད་མ་སྐྱལ། ཨིན་བ་སྤེ་ར་བཙོག་པོ་ཞིག་ཟེར་ཏེ་ཡོད་ན་ཡང་ཨང་བ་སྤེ་ར་བཙོག་པོ་མ་ཟེར། ཁ་ཏང་ཁ་ཏང་ཐེངས་མ་གཅིག་ཤོར་གཉིས་ཤོར་ཡོད་ན་རང་རང་ནོར་འཁྲུལ་ཡོད་མཁན་པོ་ཧ་གོ་བཅུག། སྟིང་མ་ནས་ཤོར་མ་བཅུག། རང་རང་སེམས་པོ་ཀ་དར་མཛད་དེ་རང་རང་ལུས་ངག་ཀུན་ཀ་དར་མཛད་དེ་བོར་ཤེས་པོ་ཁག་ཅན་ཡོད་ལ་ཉ་ར་ཅོས་ཏེ་འདུག་ག་ལེ། དེ་བོ་ཨི་ཟུག་ཅོས་ཏེ། ཧ་ལས་པའི་ཁག་ཅན་ཡིན་ནོག། དེ་བོ་མི་ཚེ་སྐྱལ་སྟངས་ཡིན་ནོག་པ། མི་ཚེ་བོ་དེ་ཟུག་སྐྱལ་དགོས་ས་ཀྱག། དེ་ཙོགས་སེ་མི་ཚེ་སྐྱལ་ལེ་ཡོང་ན་སེམས་ནང་ཞི་བདེ་ཡོང་བ་ཀྱག། མི་ཚེ་དོན་ལྡན་ཡོང་བ་ཀྱག། མི་ཚེ་ནང་སྐྱིད་པོ་ཡོང་བ་ཀྱག། དེ་བོ་ཁ་ཏང་མདང་ཞིག་གི་དེ་རིང་ཞིག་གི་ཅོས་སྟངས་ཀ་ཅིག་མ་ནོག། ལོ་2500 600 ནས་ཡ་སངས་རྒྱས་ནས་རྒྱུན་མ་ཆད་ད་ཡ་ཉམས་ལེན་བླ་མ་སྐྱེས་ཆེན་དམ་པ་ཀུན་ནས་ཉམས་ལེན་དེ་ཟུག་ཞིག་མཛད་དེ་ཡོང་སེ་ནོག། བླ་མ་སྐྱེས་ཆེན་དམ་པ་ཀུན་ནས་ཉམས་ལེན་དེ་ཟུག་ཞིག་མཛད་དེ་ཡོང་སེ་འབྲས་བུ་བཟང་པོ་ཞིག་ཐོབ་སེ་ནོག། འབྲས་བུ་སྐྱིད་པོ་ཞིག་ཡོང་སེ་ནོག། འབྲས་བུ་ལ་བཟང་པོ་ཞིག་ཡོང་སེ་ནོག། དེ་བོ་ཡོང་པ་སང་དེ་ནི་ཀི་ཏབ་པའི་ནང་འགྲེལ་བ་འགྲེལ་བཤད་འགྲེལ་བ་འགྲེལ་བཤད་དེ་ན་དེ་བོ་ཁ་སེ་ལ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 ་བཏང་སེ་ཡོད་དེ་དང་དག་ས་ང་ཏང་ཡི་ག་ལེབ་ཀ་ཚག་པ་ཡིན་ནོག། དེ་བོ་ང་དེ་དེ་རིང་ཚོར་རང་མཉམ་པོ་ད་དེ་པེ་ཁོ་རང་ཧ་ལས་པའི་སངས་རྒྱས་སི་བྱིན་རླབས་ཟེར་ན་དེ་བོ་ནོག། སངས་རྒྱས་སི་གསུང་གི་བྱིན་རླབས་ཟེར་ན་འོ་དེ་བོ་ནོག། ད་དེ་བོ་དེ་རིང་རང་སེམས་མེད་ན་ཚོར་རང་མཉམ་པོ་དེ་བོ་ལག་ལེན་ན་ཁྱོངས་ཏེ་འདུག་ག་ལེ། བདེན་པ་རང་རང་ཞིག་སེམས་མིན་དང་མི་ཚེ་དང་རང་རང་སྤྱོད་པ་དང་བསམ་བློ་བཏང་ཚུལ་ལ་ན་ཁྱད་ཅིག་ཁྱོངས་དགོས་ཤེས་པོ་མ་ན་ཁག་ཅན་ནོག་ལེ། འོ་དེ་ཟུག་ཅིག་ཞུ་ཅེས་ཟེར། ད་དེ་བོ་དམིགས་བསལ་གྱི་ད་དེ་ཡང་སེམས་ཅན་སྡུག་བསྔལ་བ་ཞིག་ཁོ་སྡུག་བསྔལ་མང་པོ་ཡོད་མཁན་ཅིག་མཐོང་བ་ན་མཉམ་པོ་ཙམ་ཞིག་ཕན་འདུག་ཉེ་རང་གཟིགས་སང་། ཉེ་རང་ཨི་ཟུག་ཨེ་ཐུགས་བསམ་ཟེར་རང་དེ་རིང་ཚག་པ་བུ་ཚར་ཀ་ནས་ལོ་གཅིག་གཉིས་ཤིག་ན་སྙིང་རྗེ་ཞིག་སྐྱེས་ཏེ་ཡོད་ན། སྙིང་རྗེ་ཤུགས་ཆེན་མོ་ཞིག་སྐྱེས་ཏེ་ཡོད་ན་ནམ་སྐྱེ་ནོག་ཟེར་ན་སེམས་ཅན་སྡུག་བསྔལ་བ་ཞིག་མཐོང་ཙ་ན་སྐྱེ་ནོག་པ། སེམས་ཅན་ན་སྡུག་བསྔལ་ཞིག་ཡོད་ན་ཨ་ཁ་སྙིང་རྗེ་དེ་སྡུག་བསྔལ་ནང་བྲལ་ཞིག་ག་བསམ་པའི་བསམ་པའོ། ལས་དང་པོ་བ་སེམས་ཅན་སྡུག་བསྔལ་བ་ཞིག་ཡིན་གྱི་མིན་གྱི་མེད་ཁ་མེད་མཐོང་དགོས་ས་ནོག་ལེ། འདུག་ག། དེ་སོང་པ་སང་དེ་སེམས་ཅན་སྡུག་བསྔལ་བ་ཞིག་མཐོང་ན་རང་རང་དེ་ཐོབ་པ་ཚོགས་ཆོག་དགོས་ས་ནོག། ཅི་ཟེར་ན་དེ་ཟེར་ན་རང་རང་སེམས་མེད་ན་སྙིང་རྗེ་ཤུགས་ཆེན་མོ་སྐྱེ་ནོག་ལེ། དེ་སྙིང་རྗེ་ཤུགས་ཆེན་མོ་ཐེངས་མ་གཅིག་སྐྱེ་གཉིས་སྐྱེ་གསུམ་སྐྱེ་ན་མཉམ་པོ་ད་དེ་སེམས་ཅན་པོ་ཡང་ཡང་བསམ་མ་ན་མཉམ་པོ་སྙིང་རྗེ་ཤུགས་ཆེན་མོ་ཡང་ཡང་སྐྱེ་ནོག། དེ་ཟུག་ནོག་པ། སོང་པ་སང་བྱང་ཆུབ་ཀྱི་སེམས་ཞུ་ག་སངས་རྒྱས་སི་གོ་འཕང་ཐོབ་པ་ལ་བྱང་ཆུབ་ཀྱི་སེམས་སྐྱེ་དགོས། བྱང་ཆུབ་ཀྱི་སེམས་སྐྱེ་ལ་སྙིང་རྗེ་སྐྱེ་དགོས། སྙིང་རྗེ་སྐྱེ་ཅེས་པོ་ནམ་སྐྱེ་རུ་ཁོ་ཆོན་ལ་ཨི་ཟུག་ཞིག་ག་སྐྱེ་ཅེས་དཀགས་པོ་ནོག་ལེ། ཤུགས་ཆེན་མོ་སྐྱེ་ཅེས། དེ་ནས་དང་པོ་སེམས་ཅན་སྡུག་བསྔལ་བ་ཞིག་མཐོང་། དེ་ནས་དེ་བ་དཔག་པའི་སྙིང་རྗེ་སྐྱེས། དེ་ནས་སྙིང་རྗེ་བོ་ཡར་རྒྱས་ཤིག་ཆ་ཅེས་ཏན་ཏན་ཡོད་དེ་ནོག་པ། ཡང་ཡང་དེ་བོ་བསམ་སེ་སྐྱེ་ཅེས། དེ་ནས་མི་ཞིག་གིས་ཡང་ཤན་པ་ཞིག་གིས་མི་ཞིག་བསད་ད་མཐོང་ན། ད་དཔེར་ན་ཉ་ཞིག་བསད་ད་མཐོང་ན་དེ་ནས་ཉ་བོ་སྡིག་པའི་བདེན་པ་ཁོ་རང་སྙིང་རྗེ་སྐྱེ་ཅེས་པོ་ཉ་བོ་མ་ནོག། ཉ་བོ་སྔན་མ་ལས་སྔན་མ་བསགས་ཏེ་དེ་འབྲས་བུ་མྱོང་སོང་ནོག། སྙིང་རྗེ་སྐྱེ་ཅེས་པོ་བསད་མཁན་པོ་ཡིན་ནོག་ཟེར་ཏེ་ཞུ་རུ་བ་ལེ། དེ་བདེན་པ་ཡིན་ནོག། དེ་ཟུག་སྡིག་པ་ཤུགས་ཆེན་མོ་ཅོ་མཁན་ནི་མི་རིགས་མཐོང་ན། ཡང་ན་སྡུག་བསྔལ་ཤུགས་ཆེན་མོ་མྱོང་ཡོད་མཁན་ནི་མི་རིགས་མཐོང་ན། ཡང་ན་ཁོང་ཁྲོ་སྐྱེ་མཁན་ནི་མི་རིགས་མཐོང་ན། དེ་ཟུག་མཐོང་ན་དེ་ཀུན་ན་སྙིང་རྗེ་སྐྱེ་དགོས་ས་ཀྱག། དེ་ཀུན་གོ་སྐབས་བཟུང་སྟེ་རང་རང་ཉམས་ལེན་ཅོ་ཅེས། བཟོད་པའི་ཉམས་ལེན་ཡིན་འགྲོ། ཚུལ་ཁྲིམས་ཀྱི་ཉམས་ལེན་ཡིན་འགྲོ། ཡང་དེ་བོ་མ་ན་ལ་སྦྱིན་པ་བཏང་ཅེས། ཁོ་སྡུག་བསྔལ་ཡོང་ཅེས་པོ་པས་སྦྱིན་པས་ཕོངས་ཏེ་ཡོད་ན། ནོར་རེ་ཕོངས་ཏེ་ཡོད་ན་དེ་ཀུན་ན་སྦྱིན་པ་བཏང་ཅེས། འོ་དེ་ཙོགས་སེ་ཉམས་ལེན་མཛད་དགོས་ས་ནོག་ཞུ་མཁན་པོ་ཞུ་ས་ནོག། ད་དེ་རིང་ཕལ་ཆེར་དེ་ཟུག་ཞིག་ཡིན་ན། རང་བཞིན་ངན་པའི་སེམས་ཅན་རྣམས་སྡིག་སྡུག་དྲག་པོ་སྣོད་རང་ཉིད་མཐོང་ས་ནས་རིན་ཆེན་གཏེར་རང་རང་འཕྲད་པ་ཟེར་ན་མཉམ་པོ་ཐུག་པ་འཛོམས་པ། ཡང་ན་དེ་ཟུག་ཞིག་རིན་ཆེན་གཏེར་ཐོབ་པ་ཙོགས་ལ་ཟེར་དོ། རྙེད་པར་དཀའ་བའི་ཐོབ་ཅེས་ད་མ་དཀགས་པོ་ཡིན་པ་སོང་ཙང་དེ་ཟུག་གོ་སྐབས་ཀུན་བཀོལ་ལ་མ་ཟ་ལ་རང་རང་ཉམས་ལེན་ལ་ན་ཁྱོང་དགོས་ས་ནོག། དེ་ཀུན་ན་བཟོད་པ་སྦྱིན་པ་ཚུལ་ཁྲིམས་བཟོད་པའི་ཉམས་ལེན་མཛད་དགོས་ས་ནོག། དེ་བོ་སྙིང་རྗེ་རྒྱུད་ལ་སྐྱེ་དགོས་ས་ནོག། བྱང་ཆུབ་ཀྱི་སེམས་སྐྱེ་ལ་སངས་རྒྱས་སི་གོ་འཕང་ཐོབ་པ་དེ་ཟུག་མཛད་དགོས་ས་ནོག་ཞུ་ས་ནོག། དེ་ཟུག་ཞིག་ཡིན་ཇུ་ལེ།